Engkima lawm thusawi tih thupui hmangin Pathian thuchah kan zir ho dawn a ni. အရာရာမှာကျေးဇူးတော်ချီးမွမ်းပါဆိုတဲ့ခေါင်းစဉ်နဲ့နှုတ်ကပတ်တော်ဆွေးနွေးသွားမှာဖြစ်ပါတယ် Zanina kan thupui tur hi a khal ṭalh ṭalh khawp mai. ဒီညကျွန်တော်ပြောသွားမယ့်နှုတ်ကပတ်တော်ဟာတကယ်ကိုလေးနေပါလိမ့်မယ် Kei chu ka pass chhuak tawh a tih theih miah lo. ကျွန်တော်အောင်ပြီလို့ဘယ်သူမှပြောလို့မရပါဘူး Zaina hian thupui khal tak mai hmangin Pathian thuchah kan zir ho dawn a ဒီ ni. နေ့ဒီညနဲ့နဲတဲ့အမတန်မှမာကျိုးတဲ့ခေါင်းစဉ်နဲ့ကျွန်တော်တို့ဆွေးနွေးသွားမှာဖြစ်ပါတယ် Pathian thui lo ngai thla ang. နှုတ်ကပတ်တော်ဖတ်ကြစို့ Zawlnei Habakuka bungthum chang 17 leh 18 thu hi. ဟဘကုတ်အနာဂတ်ကျမ်းအခန်းကြီး3အငယ်16နဲ့18 Theipui thing par vul dawn lovin, grape hrui rah dawn hek suh seng, olive thing pawh rah lovin, lovin ei tur chhuah dawn lo seng, huang ata ran rual ti bovin, ran inah ran awm lo mah seng, ka lawm zel ang Lalpa ah chuan, ka chhandamna Pathian ah chuan ka lawm cheu dawn. သင်္ဘောတဖန်းပင်မပွင့်ရစပြစ်ပင်မသီးရတန်လွင်ပင်ဤကျေးဇူးကိုမျှော်လင့်၍မခံရလေတို့သည်အတိအနှံကိုမပေးရတိုးချံ၌တိုးကုံ၍တင်းကုံ၌နွားမရှိရသို့တော်လည်းထာဝရဘုရား၌ငါဝမ်းမြောက်၍ငါကိုကယ်တင်တော်မူသောဘုရားသခင်ကိုအမိပြုလျက်ရှင်လန်းမည် A thu kan chhiar te kan zatan Lalpan mal min sawm sak ဖ rawh တ်တော် se. သောကျမ်းချက်ကိုကျွန်တော်အားလုံးအတွက်ဘုရားသခင်ကောင်းချီးချပေးပါစေ Pathian hma i lo kun ang u. ဆုတောင်းကြပါစို့ Aw Lalpa kan Pathian min hmangaihtu chung nung ber van ropui a mi. အလွန်ကျွန်တော်တို့ကိုချစ်ခင်တနာမှုထားသောကောင်းကင်ဘုရားရှင်ထာဝရမြတ်စွာဘုရား Kan revival meeting a bul min tan sak a, i malsawmna in min hliah khuh a, a tawp zan min hruai tlen avain kan lawm a, inen a lawm thu kan rawn sawi e. ပြန်လဲနိုးကြားခြင်းအစီအစဉ်စကနေအဆုံးထိကိုရောရှင်မြတ်တာတော်အဖင်ခေါ်ဆောင်ပြီးပြီးဆုံးအဆုံးထိရောက်နိုင်အောင်ကျွန်တော်တို့ကိုဦးဆောင်တော်ကြောင့်ကျေးဇူးတော်ချီးမွမ်းပါတယ် Kan hun hman takah khan i duh loh zawng kan lo sawi leh kan lo tih teuh mah ni chuan khawngaih takin min ngaidam ang che. လွန်ခဲ့သောအချိန်များကကိုရောရှင်ဆန္ဒမရှိသောလူမရှိသောအရာများကိုပြောမိဆိုမိပါကကျေးဇူးပြေခွင့်လွတ်ပေးတော်မူပါ Khawngaih takin zaina i thu chu mal rawn sawm leh la. ကျေးဇူးပြေဤညမှာကိုရောရှင်နှုတ်ကပတ်တော်ကိုကောင်းချီးပေးတော်မူပါ Hriak min hnawih sak leh la. စီပြန်လဲလူပေးတော်မူပါ Thlarauva min tih nun sakin. တန်ရှင်တော်ဝိညာဉ်တော်အဖင်အသက်ရှင်စေပြီး Mi lungngai te nena thlamuan thlen thlen tu. စိတ်မသာညီညီတော်သောသူများအတွက်စိတ်ငြိမ်သက်ခြင်းပေးနိုင်သောအရာ Chau te nena chakna pe thin tu. အာနေသောသူများအတွက်အားပေးနိုင်သောသူအရာ Min hmangaih tu chuan khawngaih takin zaina i thu kal tlangin kan zavai hian min khawih harh vek ang che. ကျွန်တော်တို့ကိုချစ်တဲ့ကိုရောရှင်နှုတ်ကပတ်တော်အားဖြင့်ကျွန်တော်တို့ကိုပြန်လဲ၍နှိုးကြားစေတော်မူပါ Chu chu hmangaih min chhandam tu Isua min kan rawn dil e. ကယ်တင်ပိုင်ရှင်ယေရှုနာမအဖြင့်တောင်းလျှောက်ပါရဖတ်မြတ်စွာဘုရားသခင်အာ Amen. မင် Nikhat chu တနေ့တော့ gas an rawn sem dawn a. gas အဲ့ဒီ gas ကိုသူတို့ကလာပြီးတော့ဝေတော့မယ် Tlangau chuan a rawn puang ta a. အဲ့ဒီရွာစော်ကနေပြီးတော့အဲ့ဒီကျောင်းကိုလာပြီးတော့ကြီးညာခဲ့ပါတယ် Tichuan gas la tur chuan kan inbuatsaih a. ဒါနဲ့အဲ့ဒီဓာတ်အိုးဝယ်ဖို့အတွက်ကျွန်တော်တန်းစီခဲ့တယ်ပြင်ဆင်ခဲ့တယ် Ka sana bun chu ka hlip a, TV bulah ka dah a. ကျွန်တော်နိုင်ကိုချွတ်ပြီးတော့ TV နားမှာကျွန်တော်တွားထားလိုက်တယ် A chhan chu kha sana kha kan nun ka pian thar tir a, min present a ni a. ဒါဘာကြောင့်လဲဆိုတော့အဲ့ဒီနိုင်ဟာကျွန်တော်အစ်စ်မွေးဖွားမွေးဖွားခါစတော့ကအမတ်တရားအဖြစ်ကျွန်တော်အမျိုးသမီးကဝယ်ပေးတဲ့နိုင်တစ်လုံး Ka duh zawng tak a ni leh nghal a. ကျွန်တော်တော်တော်လေးကိုသဘောကျတဲ့အရာလေးဖြစ်ပါတယ် Ka hlut em em a ni. ကျွန်တော်တန်ဖိုးထားပါတယ် Ka ti che phalang tih ka hlau va. အဲ့ဒါပြက်သွားမှစိုးလို့ Ka ti rang palang tih ka hlau va. အဲ့ဒါထက်သွားမှစိုးလို့ Ka hlip a, TV bulah ka dah a. ချွတ်ပြီး TV နားမှာကျွန်တော်ထားခဲ့တယ် Gas ruak chu kawm thlang lamah ka pu thla ta a. အဲအိုးအလွတ်ကိုကျွန်တော်ရဲ့အိမ်အာအောက်နောက်ဘေးမှာကျွန်တော်တည်သွားပါတယ် Tichuan gas kan lakna tur point ah chuan ka zu intlar ta a. ကျွန်တော် gas ယူမဲ့နေရာမှာတွားပြီးတော့တန်းစီလိုက်ပါတယ် Gas chu a rawn thleng har ang reng khawp mai a. gas ကြတော့ရောက်တာတော်တော်လေးနောက်ကျပါတယ် Lo nghak ngar ngar mai a. ကျွန်တော်စောင့်ခဲ့တယ် Nakinah chuan rawn thleng ta a. နောက်ဆုံးကြတော့ရောက်လာခဲ့တယ် Tichuan le ဒါနဲ့ a indawt chuan gas chu kan han la chho ta a. အဲအဲ့ဒီစင်လိုက် gas ကိုကျွန်တော်ယူခဲ့တယ် Engamaw zain an lak hnu chuan. လူတော်တော်များများကယူရတဲ့နောက်ယူတဲ့နောက် Ka lak hun a thleng a. ကျွန်တော်အလှည့်ရောက်လာတယ် Gas tak awm chu kan la ve ta a. ကျွန်တော်အဲ့ဒီ gas အပြည့်အိုးအပြည့်ကိုကျွန်တော်ယူလာ In lam panin ka pu chho leh ta a. အိမ်ဘက်ကိုကျွန်တော်ထမ်းသွားခဲ့တယ် A dahna tur hmunah kan dah fel a. အဲ့ဒီသူ့နေရာမှာသွားထားခဲ့တယ် Bathroom ah ka lut a. ရေချိုးခန်းထဲဝင်ပြီးတော့ Ka thlan rawn luang te chu kan sil fai a. ကျွန်တော်ချွေးတွေကိုကျွန်တော်တန့်စင်လိုက်တယ် Kan in thu fai a. ကျွန်တော်တုံလိုက်တယ် Sitting room ah chuan ka phei leh ta. sitting တော့မှာသွားထိုင်လိုက်တယ် Tichuan TV hma a ka sana dah kha. ဒါနဲ့အဲ့ဒီ TV နားကကျွန်တော်ရဲ့နာထားခဲ့တဲ့နာယီကို Lak kan tum a. ယူဖို့သွားကြိုးစားခဲ့တယ် A lo awm ta reng reng lo mai a. မရှိတော့ဘူး A ngaihna ka hre lo. နားမလဲခဲ့ဘူးကျွန်တော် Tha nei bawk si lo va. တောင်ပန်လည်းမရှိဘူး Nimahsela awm tawh bawk si lo. ဒါပေမဲ့မရှိတော့ဘူး Rin hlelh chu ka nei a ni. ကျွန်တော်တန်တရားရှိတာတော့ရှိပါတယ် Nimahsela kha kha ka rin hlelh na ka ti lan vak chuan. အဲ့ဒီမတင်ကာမှုကိုတန်တရားရှိတဲ့အကြောင်းကျွန်တော်လွယ်လွယ်နဲ့သွားပြောမယ်ဆိုလို့ရှိရင် A lo ni lo palh si chuanin. တကယ်လို့ तू မဟုတ်ဘူးဆိုလို့ရှိရင် A pawi dawn bawk si. တော်တော်လေးပြဿနာကြီးသွားမယ် Ka ui em em mai a. တော်တော်လေးနှမျောခဲ့တယ် Ka gas lak hlan chuan a lo bo daih mai bawk si a. ကျွန်တော် gas ကိုသွားယူတဲ့အချိန်အချိန်အဲ့ဒါပျောက်သွားခဲ့တာ Ka dahna lai lah chu ka hre chiang ropui mai bawk si ကျွန်တော် a. ထားခဲ့တဲ့နေရာလဲတေးသေးချာချာတိခဲ့တယ် E, ka rilru na ngawih ngawih mai ni. ကျွန်တော်တော်တော်လေးစိတ်နာခဲ့တယ် Tichuan room ah ka lut a. ဒါနဲ့အခန်းထဲဝင်သွားတယ် Ka thingthli a ka tawngtai ta. ဒူးထောက်ပြီးတော့ဆူတောင်းခဲ့တယ် He hla thu hi Lalpan min cham tir ta tlat mai ni. အဲ့ဒီတခြင်းကိုကျွန်တော်စိတ်နှလုံးထဲမှာပေါ်လာခဲ့ပါတယ် Lalpa lawm thu ka hrilh a che. ကိုတော်ကျေးဇူးတော်ချီးမွမ်းပါတယ် Ka sana bo vangin. ကျွန်တော်နာယီပျောက်သွားလို့ Ka lawm em em na chu Lalpa. ကျွန်တော်ဘလောက်ဘာကြောင့်ပျော်ရတယ်လဲဆိုလို့ရှရင်ကိုတော် A rutu zawk ni lovin. ခိုးတဲ့သူမဟုတ်ဘဲနဲ့ Ruk saka ka thana vangin lawm thu ka hrilh a che ka ti a အ ni. ခိုးခံတဲ့သူဖြစ်တဲ့အတွက်ကျေးဇူးတော်ချီးမွမ်းပါတယ်လို့ကျွန်တော်ပြောလိုက်ပါတယ် Ruk ru zawk ni lova. တခိုးမဟုတ်ဘဲနဲ့ Ruk ru ina a ruk sak zawk a kan changa kha Pathian nen a lawm thu kan sawi ta a. တခိုးကနေအခိုးခံတဲ့သူကျွန်တော်ဖြစ်လာတဲ့အတွက်ကြောင့်မလို့ကျွန်တော်ဘုရားသခင်စီမှာ Ka rilru nat ကျေး na ဇူးတော်ချီးမွ te. မ်းပါတယ်ကျွန်တော်အာစိတ်နာခဲ့တဲ့ဥစ္စာ Ka thinrim na te. ကျွန်တော်ရဲ့စိတ်ဆိုးတဲ့ချက်တွေ A reh nghal vek. ပြုံးကနေပျောက်သွားပါတယ် Ka thlarau nun chu Lalpan min chawi kan sak a ni. ကျွန်တော်ရဲ့ဝိညာဉ်ရေးကိုဘုရားသခင်ကမြင့်တင်ပေးလိုက်ပါတယ် Lalpa chu fakin awm rawh ဘု se. ရားသခင်ရဲ့နာမချီးမွမ်းခြင်းခံပါစေ Awle ni zan atanga vawiin ni lenga kan tawngtai na kha i ngaihtuah let ang aw. မနေ့ညကစပြီးတော့ယနေ့အထိကျွန်တော်ရဲ့ဆုတောင်းချက်တွေကိုပြန်စဉ်းစားပါ Kar hmasa chhunga i tawngtai na kha han ngaihtuah let leh teh le. ပြီးခဲ့တဲ့ပတ်ကတပတ်လုံးဆုတောင်းချက်တွေကိုပြန်လဲစဉ်းစားပါ Dil na nge tam lawm thu sawi na. တောင်းခံချက်ပိုများသလားဂျေဇုတင်တာများသလား Dil su ka ti miah lo. မတောင်းနဲ့လို့ကျွန်တော်မပြောပါဘူး Nimahsela kan tawngtai na ah hian ဒါပေမဲ့ကျွန်တော်တို့ဆုတောင်းတဲ့အချက်ထဲမှာ dil na nge tam Pathian nena lawm thu sawi na hi. တောင်းတာများသလားဂျေဇုတင်တာများသလား Dil na hi a tam tlangpui ni tawh. တောင်းခံတာပိုများတတ်တယ်နော် Kei la pawh ka lo ni tawh thin a ni. ကျွန်တော်လည်းဖြစ်ခဲ့တာပါ Kan piang thar tir kha chu. ကျွန်တော်အစ်စ်မွေးဖွားခါစားတော့က An tawngtai reng reng hianin ကျွန်တော်ဆုတောင်းတဲ့အခါမှာ Lalpa maw pe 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 hi ni fai vek. ကိုတော်ပေးပါပေးပါပေးပါအကုန်လုံးကပေးပါကြီးပဲဖြစ်နေတယ် Lawm thu ka lo sawi ngai reng reng lo. ကျွန်တော်ဂျေဇုတင်ရမှမမသိခဲ့ဘူး Ka tlak cham lai lawm thu pawh ka lo sawi ngai lo. ကျွန်တော်အာအဲဂျေဇုတင်ရမှန်းကိုကျွန်တော်မသိတာ Ka tlak cham lai chuan dil na hlir an dil na hlir. ကျွန်တော်ချို့တဲ့တဲ့အချိန်မှာတောင်းခံတာပဲတောင်းခံတာပဲ Tum khat chu တနေ့ကျတော့ biakin hnuaiah ka tawngtai a. ဘုရားကျောင်းအောက်မှာကျွန်တော်ဆုတောင်းခဲ့တယ် Kal chungin ka tawngtai a ka hlim khawp mai a. ကျွန်တော်သွားရင်းနဲ့လမ်းလျှောက်ရင်းနဲ့ကျွန်တော်ဆုတောင်းခဲ့တယ်ပျော်ခဲ့တယ် Ti hian ka tei ka tei a. ဒီလိုလှမ်းခဲ့တယ်ရှောက်ခဲ့တယ် Ka mei mi chhiang chuang miah lo. ကျွန်တော်မျက်စိမပိတ်ခဲ့ဘူး Meng chungin ni ka tawngtai. အဲမျက်စိပွင့်ရင်းနဲ့ကျွန်တော်ဆုတောင်းခဲ့တယ် Pathian ka be mawl mawl a. ဘုရားသခင်ကိုစကားပြောခဲ့တယ် Mak deuh maiin ka tawngtai lai chuanin ထူးဆန်းတာကျွန်တော်ဆုတောင်းနေစဉ်မှာ ka tawngtai na thucham kha Lalpan a rawn ti danglam ta daih mai a. ကျွန်တော်ဆုတောင်းတန်ဆုတောင်းချက်ကိုဘုရားသခင်ကပြောင်းလဲပေးလိုက်တယ် Ama vanga chan ngam re thei ngam tuar ngam ni tura tawngtai na kha rawn kal ta daih mai. သူ့ကြောင့်ခံရဲတယ်ရှုံးရှုံးရဲတယ် တေရဲတဲ့ဘဝရောက်ဖို့အတွက်ဘုရားသခင်ကကျွန်တော်ဆုတောင်းချက်ကိုပြောင်းလဲပေးလိုက်တယ် Lalpa chu fakin awm rawh ဘုရား se. သခင်နာမချီးမွမ်းခြင်းခံပါစေ Kan tawngtai na ah hianin ကျွန်တော်ဆုတောင်းတဲ့အချက်ထဲမှာ lawm thui kan sawi tlem a ni turu. ကျေးဇူးတင်ခြင်းကိုကျွန်တော်ထည့်တာနဲလွန်းတယ် Inkhawm ban apiangin ဆုအဲဘုရားကျောင်းပြီးတိုင်းမှာ Pu Lawrence nen hian lawm thu min hrilh mawlh mawlh ta ang ula. ကျွန်တော်တို့အာဦး Lawrence နဲ့ကျွန်တော်တို့ကိုအမြဲတမ်းပဲကျေးဇူးတင်မယ်ဆိုလို့ရှိရင် Min hrilh lo tihna ni lovin ကျွန်တော်တို့မပြောကျွန်တော်တို့ကိုမပြောဘူးလို့မပြောဘူးနော် khatia chibei piah lamah khan အဲကျွန်တော်ဒီလိုဆုတောင်းတဲ့အပြင် e pupa te kan lawm lutuk aw အဲဖူပါတဲ့ကျေးဇူးတင်နေနော် e kan lawm ania aw တကယ်ကိုကျေးဇူးတင်နေနော် lawm thu min an hrilh mawlh mawlh ula. ကျွန်တော်တို့ကိုကျေးဇူးတင်ခဏခဏတင်နေဆိုလို့ရှိရင် A dawng sawng tu tan chuan a va nuam dawn em. ခံယူတဲ့သူအတွက်ဆိုလို့ရှိရင်ဘယ်လောက်ပျော်ရွှင်စရာကောင်းမလဲ Kan ticket te kha kan postpone anga ကျွန်တော်တို့ရဲ့လက်မှတ်တွေလည်းပြန်ရွှေ့လိုက်မယ် thlathum visa kan hmu sia ကျွန်တော်3လဗီဇာရတော့ thlathum te pawh cham kan duh thut mai ကျွန် thei ni. တော်3လဒီမှာမနေဘူးလို့ပြောလို့မရဘူး Lawm thu in hrilh chu nuam a lawm tiraw. ကျေးဇူးတင်နေတင်တဲ့အတန်ကဝန်တာစရာကောင်းပါတယ် In rel in rel ai chuan lawm thu in hrilh in hrilh chu nuam deuh mai nia. အတင်းပြောရတာတဲ့ကျေးဇူးတင်စကားပြောရတာတော်တော်လေးကိုနေဝင်ချိုပါတယ် Lawm thu kan va hrilh atan a nuam bawk a. ကျွန်တော်တို့တွားပြီးတော့ကျေးဇူးတင်တဲ့သူအတွက်လည်းကောင်းတယ် A hrilh tu pawh kan hlim bawk a ni tiraw. တွားပြောတဲ့သူလည်းဝန်တာပါတယ် Mihring pawn nuam kan tih chuan ကျွန်တော်လူသားတွေတောင်မှပြောရွှင်နေဆိုလို့ရှိရင် Pathian pawn nuam a ti ve ngei. ဘုရားသခင်လည်းဝန်တာမှာပဲ Lawm thu an hrilh mawlh mawlh mai chu tiraw. ကျေးဇူးအများကြီးတင်တဲ့အခါမှာ Harsana tawh lai pawh ကိုယ့်ရဲ့ခက်ခဲကြုံတဲ့အချိန်မှာတောင်မှ a laka vui mia lova သူ့အပေါ်မှာစိတ်မနာပဲနဲ့ lawm thu kan hrilh zel thei ni si ကျေ chuan းဇူးတင်နိုင်တယ်ဆိုလို့ရှိရင် min hmangaih tu kan Pathian chu va lawm dawn em. ကျွန်တော်တို့ကိုချစ်တဲ့ဘုရားသခင်ဘယ်လောက်ဝန်တာမလဲ Chuva chuanin အဲ့ဒါကြောင့်မလို့ nasa leh zualin Pathian hian lawm thu i sawi teh ang u. ပို့ပြီးတော့ဘုရားသခင်စီမှာကျေးဇူးတော်ချီးမွမ်းကြပါစို့ I tawngtai a ဆုတောင်းတယ် a ro vawng vawng a 6သွေးနေတယ် cham tur te i hre mang lo ပြောစရာလည်းမသိတော့ဘူး a ngai cham reng te kha nuam mang bawk si lo va. အော်တခါလည်းလည်းအဲ့ဒါပဲကျွန်တော်သွားပြောရတာလည်းမကောင်းပြန်ဘူး Tawngtai rual na kan han nei a ကျွန်တော်တူတူကျွန်တော်ဆုတူတူဆုတောင်းခဲ့တယ် tawngtai pui tur a rawn thawh a အဲဆုတောင်းပေးစရာတွေသူတို့တင်ခဲ့တယ် an tawngtai a ကျွန်တော်ဒူထောက်ပြီးတော့ဆုတောင်းခဲ့တယ် an sawi miah miah a. အပြောလိုက်တယ်ပြောလိုက်တယ် Aw Lalpa pu pa te a u pasal pu thianghlim atan tih dawn lai chiah khan ကိုတော်ပူပါတဲ့အာဤရောက်ဖပူထျံလိမာဆိုရမဲ့နေရာမှာ khami kan sawi dawn lai chiah khanin အဲ့ဒါပြောမဲ့အချိန်မှာ kan bula mi ten ring deuh an rawn sawi chuan ကျွန်တော်တို့ဘေးကလူတွေကကြဲကြဲဆူတောင်းတယ်ဆိုလို့ရှိရင် han sawi zui ve leh nghal khan nuam miah lo အပြန်ထပ်ပြီးတော့ပြောတာတိတ်မပြောတော့ဘူး cham tur hi bo nghal vek mai အပြောစရာတွေကုံသွားတတ်တယ် aw minute khat tawngtai tur pawh hi kan hre thin lo a ni တ tiraw မင်းနဲ့ဆူတောင်းစရာတောင်မှကျွန်တော်တခါတလေမသိဘူးမော်လား rei lo te kan tawngtai တိုးတိုးလေးဆူတောင်းတယ် nga tinge sawi tur te kan hriat lo em em ဘာကြောင့်ပြောစရာမသိရတာလဲ lawm thu kan sawi tlem lutuk a lo ဂျေဇုတင်ရမှန်းမသိတယ်နဲလွန်းလို့ဂျေဇုတင်ရမှန်းနဲ uar zawkin Pathian hian lawm thun sawi mah teh ဒီတဲ့ပို့ပြီးဂျေဇုတင်စကားပြောကြည့် sawi tur a rawn kal zut zut mai ပြောစရာတပုံးကြီးလာလိမ့်မယ် Awle zainah hian ဒီညမှာ Pathian hian lawm chu sawi tur chuan ti hian bulin tan dawn teng aw. ဘုရားသခင်စီမှာဂျေဇုတင်ပြီးတော့ချီးမွမ်းနိုင်ဖို့အတွက်ဒီလိုအစပြောရအောင်ဆိုပြီးတော့ပြောကြစို့ Tinge bul kan tan ang. ဘယ်လိုအစပြောရမလဲ Lawm na tur hi kan zawn chuan maw ကျွန်တော်တို့ဂျေဇုတင်စရာရှာမယ်ဆိုလို့ရှိရင် a awm zel a nia. တကယ်ရှိတာပဲနော် Awle ti hian in tan dawn teh. ကဲဒီလိုအစပြောကြစို့ Pian tira thanga mitdel tam tak he khawvelah hian aw an awm laiin မွေးကလေးကမျက်စိကားတဲ့လူတော်တော်များများဒီလောကမှာရှိတဲ့အချိန်မှာ Pathian thil siam mawi tak tak te pawh hmu ve thei miah lo tam tak an awm laiin အမတန်မှလှပတဲ့ဘုရားသခင်ရဲ့လက်ရာတော်တွေကိုမမြင်နိုင်တဲ့သူတော်တော်များများရှိနေတဲ့အချိန်မှာ nang leh kei chu kan fel vang pawh ni miah lovin ခင်ဗျားနဲ့ကျွန်တော်ကပို့ပြီးတော့ကောင်းလို့မဟုတ်ပဲနဲ့ zan in thlengin kan la hmu thei. ယနေ့ထိကျွန်တော်တို့မြင်နိုင်သေးတယ် Pathian hian a lawm thui sawi ang u. ဘုရားသခင်စီမှာယေရှုတော်ချီးမွမ်းကြစို့ Rimawi chi tin reng mai. ကျွန်တော်တို့တန်ဆုံးနေအမတန်မှလှပတဲ့အတန်ဆုံးနေ Hre ve thei reng reng lo bengngawng tam tak an awm lai. လုံးဝမကြားနိုင်တဲ့နားကန်းတဲ့လူတော်တော်များများရှိတဲ့အချိန်မှာ Keini chuan kan la hre thei. ကျွန်တော်တို့ကြတော့ကြားနိုင်တယ် Pathian hian a lawm thui sawi ဘု ang u. ရားသခင်စီမှာယေရှုတင်စကားပြောကြအောင် Chu mai chu ni lo. ဒါတွေမကသေးဘူး Ka nu ka pa tia ko ve chak ngawih ngawih. မိခင်ဖခင်ဖေဖေမေမေလို့ပြောချင်ရတာနဲ့ An u leh nau te an hming a ko ve chak em em. သူတို့ရဲ့ညီကိုမောင်နှမတွေသူတို့ရဲ့နာမည်နဲ့ခေါ်ချင်ရတာနဲ့ An duh zawng sawi ve chak em ဒါ em. ပေမဲ့သူတို့ပြောချင်တာပြောချင်ရတာနဲ့ Zai te pawh chak ve em em. တချင်းလဲဆိုချင်ရတာနဲ့ Tawng thei lo tam tak an awm lai. စကားမပြောနိုင်တဲ့သူတွေတော်တော်များများရှိတယ် Zan in thleng kan la tawng thei. ယနေ့ညအထိကျွန်တော်စကားမျိုးပြောနိုင် Pathian တယ် hnenah lawm thui sawi ang ဘု u. ရားသခင်စီမှာကျေးဇူးတော်ချီးမွမ်းကြစို့ Tawng thei lo zai tum ho hi in hmu ve tawh em. အဲစကားမပြောနိုင်တဲ့လူစကားအားတဲ့လူတချင်းဆိုဖို့ကြိုးစားတဲ့လူတွေကိုတွေ့ဘူးသလား An khawngaih thlak a nia တော်တော် aw. လေးတနာစရာကောင်းတယ်နော် Zai in an tum a te an ang ve ti hian an tawng thei si lo va. အဲလိုသူတို့တချင်းဆိုဖို့ကြိုးစားတဲ့ခါအဲ့လိုဖြစ်ကြတယ်တဲ့ Zai te in chak ve သူတို့ကတချင်းဆိုခြင်းနဲ့ a ri chhuak ve thei ဒါ si lo va. ပေမဲ့အတန်မထွက်နိုင်ဘူး An zai chak sia te Pathian in a hriat sak vek a niang ka ti. သူတို့တကယ်ကိုတချင်းဆိုခြင်းနဲ့ဆန္ဒရှိတဲ့ကြောင့်ဘုရားသခင်ကနားလေတယ်လို့ကျွန်တော်ထင်တယ် Zawlnei Isaiah ziakah khanin ဒီရှာယကနေပြီးတော့ Jerusalem tharah chuan a ti. ဂျေရုဆလင်မြို့သစ်မှာ Tawng thei lo te pawh စကားအားတဲ့လူတွေတောင်မှ an zai ang a ti. တချင်းဆိုလိုက်မယ်တဲ့ Tawng thei lo te pawh တချင်းမဆိုအဲစကားမပြောနိုင်တဲ့လူတောင်မှ an tawng ang ti awm tak khan စကားပြောလိုက်မယ်လို့ပြောမယ်အစား an zai ang a ti daih. တချင်းဆိုမယ်လို့ပြောခဲ့တယ် Zai an chak ve zia te Pathian hi a hriat sak vek a ni. သူတို့ဘလောက်တချင်းဆိုခြင်းတယ်လဲဆိုတော့ဘုရားသခင်ကသိ Awle chutiang zel chuan အဲ့လိုနဲ့ he kan taksa bung hrang hrang kal tang hian ဒီကျွန်တော်တို့ရဲ့ကိုယ်ခန္ဓာကုံလုံးစိတ်ပိုင်းတီးတီးအဖြစ် zai atang hian Pathian ah lawm thui sawi tan teh. ဒီညကဆက်ပြီးတော့ဘုရားသခင်စီမှာကျေးဇူးတော်ကိုချီးမွမ်းကြဖို့ Lawm thu sawi na tur hi tam em em a ni. ကျွန်တော်ဝမ်းမြောက်စရာအကြောင်းကတော်တော်လေးကိုများပါတယ် Zanin thlenga min la hmu thei te hi lawm awm a nia. ဒီညအထိကျွန်တော်ကိုမြင်နိုင်တာဟာကျေးဇူးတင်စရာကောင်းပါတယ် Zanin thlenga thu sawi ri in la hre thei te hi. ဒီညအထိစကားပြောတန်ကိုနားထောင်နိုင်တာဟာ Pathian chunga lawm thu sawi ngawi ngawi tur kan ni. ဘုရားသခင်ကိုတကယ်ချီးမွမ်းဖို့ရန်အတွက်ဖြစ်ပါတယ် Vui thei reng reng hi kan lo ni lo a ni ကျွန် tih တော် kan ဘုရား chian a tul. သခင်ကိုအပြစ်တင်စရာလုံးဝအကြောင်းမရှိပါဘူး A chang chuan i mit te khan na a တခါတလေမျက်စိနာတတ်တယ် vui reng reng suh aw. ဒါမဲ့အဲ့ဒါအပြစ်မတင်နဲ့နော်ဘုရားသခင်ကို Nat chu sawi lo. နာရတယ်မပြောနဲ့ Mu thei ve reng reng lo tam tak an awm a nia. လုံးဝကိုမမြင်နိုင်တဲ့သူတွေတော်တော်များများရှိနေတယ် Pathian hian lawm thu kan sawi duh dawn phawt chuan ဘုရားသခင်ကိုကျေးဇူးတင်ခြင်းနဲ့ဆိုလို့ရှိရင် sawi na tur hi tam em em a ni. ကျေးဇူးတင်စရာအများကြီးရှိပါတယ် Thesalonika thawn khat bunga chang sawm pariat ah တ chuanin တလုံးနေဩဝါဒစာခန်းကြီး9အငယ်8မှာ engkimah lawm thu hril fo rawh u. အရာရာမှာကျေးဇူးတော်ကိုချီးမွမ်းပါ Chu chu nangmahni lam thu ah Krista Isua chuan ဒါခမည်းတော်ဘက်မှာခရစ်တော်ဘုရားအားဖြင့် Pathian duh zawng a ni si a tia tiin tirko Paula chuan a lo sawi ni. ဘုရားသခင်ရဲ့အလိုဆန္ဒဖြစ်ပါတယ်ဆိုပြီးတော့ရှင်ပေါလုကပြောခဲ့ပါတယ် Tlai khat chu le တန်ညနေဆောင်မှာ chaw kan han ei a ကျွန်တော်ထမင်းစားခဲ့တယ် bar ni chiah ka bar tih ကျွန် hian တော်နှလုံးပဲပါဇက်ထဲမှာခွန့်ခိုက် ka ခဲ့သေးတယ် thin ka thin a rawn na ta. ကျွန်တော်ရဲ့ဒီရင်နာလာခဲ့တယ် Chawlh ni zan a ni dawn a အဲဥပုနေညဖြစ်တော့မယ် chaw ka ei zawm thei tawh lo. ကျွန်တော်ဆက်ပြီးထမင်းမစားနိုင်တော့ဘူး Room ah ka lut a ခန်းထဲကျွန်တော်ဝင်ခဲ့တယ် ka va thu vang vang a ni. ကျွန်တော်သွားပြီးတော့ထိုင်ခဲ့တယ် Inkhawm dar ri tawh sia အဲဘုရားเจ้าပထမခေါင်းလုံးထိုးနေပြီ ka rilru chuanin ကျွန်တော်စိတ်ထဲမှာ tian in thlak ila ကျွန်တော်ဒီလိုအဝတ်လဲခဲ့မယ် muang changin biak in pan ila ဖြည်းဖြည်းချင်းကျွန်တော်ဘုရားเจ้าဘက်သွားမယ် biak in ah thu sawi laiin tian awn deuh lekin thu ila ဘုရားเจ้าထဲမှာကျွန်တော်ဒီလိုရိုင်ပြီးတော့ထိုင်ပြီး a reh mai ang chu maw tiin ka ngaihtuah a ni. နည်းနည်းတက်တာလူတက်တာညာဆိုပြီးတော့ကျွန်တော်စဉ်းစားခဲ့တယ် Khatia rei deuh tak kan thut vang vang hnu khan အဲ့လိုကျွန်တော်တော်တော်ကြာကြာထိုင်ပြီးတဲ့နောက် a na rawn zia ta အနာနည်းနည်းတက်တာသွားတယ် ka insiam a ကျွန်တော်ပြင်ပြီးတော့ muang marin ka chho va ဖြည်းဖြည်းချင်းရှောက်ခဲ့တယ် biak in ka thleng a ဘုရားเจ้าရောက်ခဲ့တယ် a na la zia အာအဲ့ဒီယောဂလည်းနည်းနည်းတက်တာသေးတယ် biak in ah chuan kan thu a ဘုရားเจ้าထဲမှာကျွန်တော်သွားထိုင်ခဲ့တယ် a la zia နည်းနည်းတက်တာသေးတယ် tan tur an ding a အဲ့ဒီအစဥက္ကဋ္ဌထထလာတယ် he lai kan sang a အဲ့ဒီတခြင်းကိုဆိုပြီးတော့ kan sak laiin thawhlawm kan la khawm dawn nia ကျွန်တော်တို့တခြင်းဆိုစဉ်အလှငွေကောက်ခံကြစို့ a thei apiang i ding ang u an tia အဲမတ်တထနိုင်တဲ့လူတိုင်းမတ်တထမယ်လို့ပြောခဲ့တယ် an ding a a la မတ် zia တရတယ်နည်းနည်းတက်တာသေးတယ် an an zai chiah kha le ကျွန်တော်တခြင်းဆိုဆိုခြင်း a rawn na leh ta em em mai a. အဲယောဂပြန်ထလာတယ် Ka khaw hmu a fiah lo nghal. ကျွန်တော်မျက်စိမှုံသွားတယ် Ka bekah thlan tui a rawn luang nghal a. ကျွန်တော်ရဲ့ဘေးနှထင်မှာချွေးတွေတပေါက်ပေါက်ဆင်းလာတယ် Na ka ti lutuk a, ka ding ngil thei tawh lo. ကျွန်တော်နာတာနာလွန်းလို့ကျွန်တော်မမတ်မရနိုင်တော့ဘူး Ka bula awm ka thianpa hnenah chuanin. ကျွန်တော်ဘေးနာကျွန်တော်တငယ်ချင်းစီမှာ Thianpa kei chu thawhlawm ka thawng a, ka hawng mai dawn. Ka thin han a e mai ka ti a. ကျွန်တော်တော့ကျွန်တော်လူငွေထည့်ပြီးတော့ကျွန်တော်ပြန်တော့မယ်နော်ကျွန်တော်ဘိုက်တော်တော်နာတယ်လို့ Thawhlawm ka thawh a. လူငွေထည့်ပြီးတော့ Biak atang ka chhuak nghal a. ကျွန်တော်ဖះเจ้าကနေထွက်သွားခဲ့ In lam panin ka tlan a. အိမ်ဘက်ကိုကျွန်တော်ပြေးသွားတယ် Ka thin han a bawk si a. ကျွန်တော်ဘိုက်လည်းနာနေတယ် Kawngah ti hian ka thu tung a ni. ကျွန်တော်လမ်းမှာအဲ့လိုကျွန်တော်ထိုင်ခဲ့ပါတယ် Hospital ah ka kal ang a. စေယုံသွားမယ် Na chhawk na chak takin ka inchiu tir dawn em ni aw tiin ka ngaihtuah a. ပြင်းတဲ့အနာအဖျားကျဆေးကျွန်တော်ထိုးခိုင်းလိမ့်မလားလို့စဉ်းစားနေတဲ့အချိန် Chuti lai chuan ruah rawn sur ta. အဲ့ဒီအချိန်မှာမိုးရွာလာတယ် Ruai min nan huh vek dawn sia. မိုးကလည်းကျွန်တော်ကိုအာမိသွားမှာဖြစ်ပါတယ် Man hmawh tak maiin in lam panin ka tlan hawng a. မြန်မြန်နဲ့အိမ်ဘက်ကိုပြေးသွားတယ် Kawngka ka hawng a. တကားဖွင့်တယ် Room ah ka tlan lut nghal a. အခန်းထဲမှာဝင်သွားတယ် Khumah ka va bawk a. ကျွန်တော်ဂရင်ပေါ်မှာသွားလောင်းလောင်းခဲ့တယ် An na em em mai မ bawk တမ်း sia. မှနာခဲ့တယ် Tichuan le ka thing thi a. ဒီလိုနဲ့ကျွန်တော်ဒူးထောက်ခဲ့တယ် Khum tlang ka bawh leh a. အဲ့ဒီဂရင်ကိုကျွန်တော်သွားပြီးတော့ Ka ဂရင် awm ပေါ်မှာ dan a pia စောင်းလိုက်တယ် ka awm dan a piang kha an na em em ringawt ကျွန် mai တော်ဘယ်လိုပဲနေနေနာနေတယ် Ka tho leh a. ကျွန်တော်ပြန်ထတယ် Ka thin vuan chungin kan tei kual a. ကျွန်တော်ရဲ့ bike ကိုကျွန်တော်ကန်ရင်း An နဲ့ na em em ringawt zel mai နာ bawk တဲ့ sia. နာနေတယ် Khumah chuan a tawpah zang thal zawng hian tian ka let thla a. ဒါနဲ့ပက်လက်လှမ်းပြီးတော့ဂရင်ပေါ်မှာလဲလိုက်တယ် Ka tawngtai ta ringawt mai ni. ဆူတောင်းခဲ့တယ် A tukah thalai inkhawm a testimony sawi tur ka ni a. နောက်နေ့မှာလူငယ်စီဝေးမှာကျွန်တော်တက်သိခံချက်ပြောမဲ့သူဖြစ်ပါတယ် Lalpa tiang a nih chuanin testimony ka sawi thei dawn lo tih ka hria. ကိုရောအဲ့လိုသာဖြစ်မှဆိုလို့ရှိရင်တက်သိခံချက်ပြောနိုင်မှာမဟုတ်ဘူး Nimahsela dam chhung min hmuak apiang hi i tirh ni se. ဒါပေမဲ့ကျွန်တော်အသက်တာမှာလာတဲ့အရာခတ်သိမ်းကိုကိုရောစီလွတ်တာဖြစ်ပါစေ Vuina pakhat mah ka nei lo lawm thu ka hrilh a che. ကျွန်တော်ကိုရောကိုအပြစ်တင်ချက်တစ်ခုမှမရှိဘူးကျေးဇူးတင်ပါတယ် Ka thin na lutuk chu Pathian nen a lawm thu kan sawi ta ringawt mai a. ကျွန်တော်အမတန်မှနာတဲ့ခံစားနေတဲ့ဘိုက်အတွက်ကြောင့်ကျွန်တော် အမ် ဘုရားတခင်ကိုကျေးဇူးတင်လိုက်ပါတယ် A makan mak zia mai တော် chu. တော်လေးထူးဆန်းတာပဲ Lawm thu kan sawi zo a kan amen a kan meng chiah mai chu. ကျေးဇူးတင်ပြီးကျွန်တော်အာမင်ထူးပြီးမျက်စိဖွင့်တာနဲ့တပြိုင်နက် Ka thin na kha a bo nghal miah. ကျွန်တော်ဘိုက်နာယောဂလုံးဝကိုပျောက်ကင်းသွားပါတယ် A nat loh dan chu tun ang chiah hi ni. အဘလောက်မနာရလဲဆိုလို့ရှိရင်အခုလိုပဲဖြစ်နေတယ် Lalpa chu fakin awm rawh ဘုရား se. သခင်နာမချီးမွမ်းခြင်းခံပါစေ Saint Louis pakuana khan ti hian a lo sawi a. St. Louis အဲကိုရောက်မြောက်ကဒီလိုပြောခဲ့ပါတယ် Pathian hnenah lawm thu sawi fo la. ဘုရားသခင်စီမှာအမြဲတမ်းကျေးဇူးတင်ပါ A dang zel malsawmna tawn pawh i phuang a ti. တခြားကောင်းကြီးမင်္ဂလာကိုလည်းခင်ဗျားထိုက်တန်လိမ့်မယ်လို့ပြောခဲ့ Pathian mi te tawngkam hi a va han ropui em ti ဘု ru. ရားသခင်လူတွေရဲ့စကားတွေကတော်တော်လေးကောင်းမှကောင်းမြတ်ပါတယ် George Matthewson a chuan ti hian a ti. George Peterson ကလည်းဒီလိုပြောခဲ့တယ် Ka Pathian i malsawmna ka dawn avangin အဖဖျားကိုရောရှင်ဤကောင်းကြီးမင်္ဂလာခံတဲ့အတွက် lawm thu ka hrilh thin che a. ကျေးဇူးတင်လိမ့်ရှိပါတယ် Mahse van duaina ka to avangin ဒါပေမဲ့ကံဆိုးခြင်းရောက်ရှိလို့ i hnenah lawm thu ka sawi ngai lo. ကိုရောရှိမှာကျွန်တော်ချီးကျေးဇူးတော်ချီးမွမ်းခြင်းတကားမှမပြောခဲ့ဘူးပါဘူး Min ngai dam ang che ti. ကျွန်တော်ကိုခွင့်လွတ်ပါလို့ပြောခဲ့ပါတယ် A va ropui em ti တော် ru. တော်လေးကြီးမားတဲ့အရာဖြစ်ပါတယ် Pathian mi te nun tawng hi a va han ropui ngai ဘု em. ရားသခင်ရဲ့လူတွေရဲ့အသက်တာဟာတော်တော်လေးကိုကြီးမားခဲ့တာပဲ Hna tialah sawn နှာထျယ်မြို့မှာ Pi Rovi a awm a. ပြီတော်ဗီရှိပါတယ် Kan hriat theih dan turah chuanin ကျွန်တော်ဘယ်လိုနားလည်နိုင်မလဲဆိုလို့ရှိရင် USA a Maryland a kan US Adventist Mizo Kohhran a USA ကျွန်တော် Adventist Mizo အသင်းတော်ထဲက Pi Dingpui Pu ပီတင်း Ro Rema nupui kha. ပူရောရမရဲ့အမျိုးသမီးပီတင်းပူ Khami Pi Dingpui nu kha ni. ရဲ့အမေဖြစ်ပါတယ် Kan kal hmasak berin kan in hmel hriat a. ကျွန်တော်ပထမအဆုံးသွားတဲ့အချိန်မှာကျွန်တော်တယောက်နဲ့တယောက်အာတိကျွမ်းခဲ့ပါတယ် Inkhawm nuam a ti a. ဘုရားရှိခိုးတာပြောတယ် Pathian thusawi khawm nuam a ti a. ဘုရားသခင်နှုတ်ကပတ်တော်ဆွေးနွေးတာပြောတယ် A upa ber kha tuman inkhawm kan kal khalh ngai lo. အသက်ကြီးဆုံးကိုဘုရားကျောင်းသွားဖို့ဘသူကမှသူ့ထက်ဥအောင်မသွားနိုင်ပါ Biakin ဘူး a lo ti fai vek a. ဘုရားသခင်ကိုတန့်ရှင်းခဲ့တယ် A lo tawngtai thin a ni. ဆုတောင်းခဲ့တယ် A hlim em em mai a bula awm kha nuam a ni. တော်တော်လေးဝန်တာပြီးတော့ပျော်ရွှင်ပြီးတော့သူ့နားမှာနေရတာပျော်ပါတယ် Tichuan a nu fe a an khua kan va kal leh a rawng bawlin. အဲနောက်တော်တော်ကြာကြာမှာသူတို့ရဲ့စီမှာအမှုတော်ဆောင်ပွဲအတွက်တရားဟောပွဲလုပ်ပွဲအတွက်သူတို့မြို့ကိုတွားခဲ့ပါတယ် Cancer natna in a lo tlak buak a ni. အဲ့ဒီအချိန်မှာကင်ဆာယောဂါသူဆွဲခဲ့ပါတယ် Rei lo te ah a thi mai tawh dawn. မကြခင်မှာသူတည်တော့မယ် Room ah ka zu lut a. ခန်းထဲကျွန်တော်ဝင်သွားတယ် A khum bulah ka thu a. သူ့ရဲ့ဂရင်ပေါ်မှာဂရင်နားမှာကျွန်တော်တွားထိုင်ခဲ့တယ် Ka kawm a ni. ကျွန်တော်သူ့ကိုစကားပြောခဲ့ပါတယ် A thlarau dinhmun te ka zawt a. သူ့ရဲ့ဝိညာဉ်ရေးချင်းနေမေးခဲ့တယ် Kan ti ti malh malh mai a. ကျွန်တော်စကားစမိပြောခဲ့တယ် Tah chuan ti hian a sawi a ni. ဒီလိုပြောခဲ့ပါတယ် Pate ပါတယ် cancer natna ka vei a. ကျမမှာကင်ဆာယောဂါရှိပါတယ် Rei lo te ah ka thi mai dawn. မကြခင်မှာတည်ရတော့မယ် Nimahsela maw ka lung ngai lo. ဒါပေမဲ့ကျမစိတ်မပူပါဘူး Pathian lakain vui na reng reng ka nei lo. ဘုရားတခင်ကိုဘယ်တော့မှကျွန်တော်အပြစ်မတင်ပါဘူး Pathian chungah hian ka lawm hliah hliah ni a lo ti a. ဘုရားတခင်စီမှာကျွန်တော်တော်တော်ကိုကျေးဇူးတင်ပြီးတော့ဝန်တာပါတယ် A ropui ka van ti em. ဟေးကျွန်တော်အဲ့ဒါတော်တော်လေးကိုထမ်း Aw ka van ပါတယ် tluk lo te reng em. ကျွန်တော်သူ့နဲ့မနှိုင်းရှင်လို့မရပါဘူး Thina lim kawr ruam a zawm ek lai pawn. သူတည်တဲ့ချိုင်းဝင်းကိုသွားလျှောက်သွားတဲ့နေရာချင်းမှာ Amah hmangaihtu Pathian chungah a la lawm em em mai ni. သူ့ကိုချစ်တဲ့ဘုရားသခင်အပေါ်မှာသူအမတန်မှဝမ်းမြောက်နေတော့ Aw an nun kha van awm em. အဲသူဟာအဲ့လိုနေဖို့အတွက်တော်တော်ခက်နေလိမ့်မယ် Ring tu dik tak nun a ni. အဲ့ဒါဥစ္စာဟာတကယ်ယုံကြည်တဲ့သူရဲ့အသက်တာဖြစ်ပါတယ် Lalpa chu fakin awm leh rawh ဘုရား se. သခင်နာမချီးမွမ်းခြင်းခံပါစေ Awle harsatna paltang tawh nua lawm thusawi chu a theih mai thin ni tiro. အခက်ခဲကြော်လွှားပြီးမှကျေးဇူးတင်ရတာဟာနည်းနည်းလွယ်ပါသေးတယ်နော် Harsatna kan han tawk a. ဒါမဲ့အခက်ခဲကြုံတဲ့အခါမှာ Nimahsela chu harsatna chu kan han paltang ta. ဒါပေမဲ့အဲ့ဒါကြော်လွှားသွားတယ် Paltang tawh nua lawm thusawi kha chu a theih mai. ကြော်လွှားပြီးမှကျေးဇူးတင်တာရပါတယ် Nimahsela thil harsa em em chu. ဒါပေမဲ့အမတန်မှခက်တဲ့အရာက Harsatna hian min tla buak mek laia Pathian nena lawm thusawi har thin a ni. ပြဿနာကြီးကျယ်ကြားရောက်နေတော့ဘုရားသခင်ကိုချီးမွမ်းတာအမတန်မှခက်ပါတယ် Nimahsela Pathian mite chuan ဒါပေမဲ့ဘုရားသခင်လူတွေ he က kan khual zin a khawvelah hian ဒီဧည့်သည်လောကမှာ chu chu kan thei ngei ngei tur a ni si a. သူအဲ့ဒါကိုကျွန်တော်တို့တကယ်ကိုလုံနိုင်ရမယ့်အရာဖြစ်ပါတယ် Awle mi thenkhat chu တချို့ကတော့ kan hring nun hi vuina hlirin a khat thin ni turu. ကျွန်တော်တို့ရဲ့အသက်တာဟာညီးတွားခြင်းနဲ့ပဲပြည့်စုံပြည့်ဝနေတယ်နော် Kan pasal te kan han en a. ကျွန်တော်ရဲ့ယောက်ျားတွေကိုကြည့်တယ် Chuti teh ual an lo ni bawk si အဲ lo. ဒါလောက်ကြီးလည်းမဟုတ်ဘူး Lo la tih ruk te an ching bawk si. အဲအဲ့လိုသူတို့ကလည်းတိတ်တိတ်လေးဒီလိုလုတ်ခဲ့တယ် An nunah khanin lawmna tur reng reng hi kan hmu lo. သူရဲ့သူတို့ရဲ့အသက်တာမှာပျော်ရွှင်စရာတွေဝမ်းသာစရာတွေကျွန်တော်မတွေ့ခဲ့ဘူး Kan nupui kan han en a. ကျွန်တော်မိန်းမတွေပြန်ကြည့်လိုက်တယ် A nunah khan hlimna em em lawmna em em tur chhan kan hmu lo. သူ့အသက်သူ့အသက်တာမှာပျော်ရွှင်စရာအကြောင်းပြချက်တွေကျွန်တော်မတွေ့ခဲ့ဘူး Kan fa te kan han en a. ကျွန်တော်သားသမီးတွေကြည့်ခဲ့တယ် Thenkhat chu sual kawng te an lo dai ve a. ကျိုးဆိုလို့ရှိရင်အပြစ်လမ်းကိုရောက်နေတယ် Lawm em em na chhan tur an nunah kan hmu lo. သူတို့ရဲ့အသက်တာမှာပျော်ရွှင်စရာကိုကျွန်တော်တို့မတွေ့ခဲ့ဘူး Kohhran chhung kan han en a. အသင်းတော်ကိုပြန်ကြည့်လိုက်တယ် Lawm em em na chhan tur pawh kan hmu lo. ဝန်တာစရာတွေကျွန်တော်မတွေ့ခဲ့ဘူး Kan hring nun hi thenkhat chu vuina hlirin a khat a ni. တချို့သောအသက်တာဟာ Kan vui တစညီးတွားစရာနဲ့ပဲပြည့်စုံနေတယ် kan vui mawl mawl thin ni turu. ညဲဒါမဲ့ညီးတွားနေတယ်မဟုတ်ဘူးလား Nimahsela maw ဒါပေမဲ့ i hring nun kha vuina kha lai tak khan မင်းရဲ့အသက်တာဟာညီးတွားခြင်းနဲ့ပြည့်နေတဲ့အချိန်မှာ he hla hi han bel chiang ve chin te အဲ့ဒီ le တခြင်းကိုတွားပြီးတော့စမ်းစစ်ကြည့်ပါ thinlung takin lo bel chiang ve chin te စိတ်နှလုံးထဲကနေပြီးတော့တွားပြီးတော့စမ်းစစ်ကြည့်ပါ i pian tirata Pathian thil thawn pek che မင်းရဲ့မွေးစားကလေးကဘုရားသခင်ပေးတဲ့ဆုကျေးဇူးတွေ amalin chiar lam mak i ti ngei ang ရေတွက်ပါတစ်ခုတစ်ခုပြီးတစ်ခုဝမ်းအံ့အံ့ဩလိမ့်မယ် sumina lei thei lo thili chan fo te hi. ငွေရေးကြေးကမဝယ်နိုင်တဲ့မြောက်များစွာသောအရာများမင်းရရှိခဲ့တာ Ngaihtuah bawk la lawmin i khat ang tiin hla siamtu chuan a lo sawi a ni. မင်းစဉ်းစားပြီးတော့ဝက်မြောက်ခြင်းနဲ့ပြည့်စုံလိမ့်မယ်ဆိုပြီးတော့တခြင်းဆက်ဆိုခဲ့ပါတယ် Ti hian a sawi chhunzawm zel. ဒီလိုဆက်ပြီးတော့ပြောခဲ့ပါတယ် Thil pe, thil thlawn pek ngun takin chhiar la. အလကားရတဲ့စုကျေးဇူးတွေတေးချစွာရေးတွက်ပါ Pathianin mihring a vur thin kha. ဖျားသခင်ကလူသားတွေကိုပေးတဲ့အရာ A mal te tein chhiar la. ရေတွက်ပါတစ်ခုပြီးတစ်ခုတစ်ခုပြီးတစ်ခု Mak tiin Pathian i fak ngei ngei ang a ti. အံ့ဩပြီးတော့ဖျားသခင်ရဲ့ဂုဏ်တော်ကိုတကယ်ကိုချီးမွမ်းမှာဖြစ်ပါတယ်ဆို Kan ပြီးတော့ pian tir atanga Pathian thil thlawn pek kan dawn zawng zawng te zaina in in chhiar teh ang u. ကျွန်တော်တို့မွေးစားကလေးကဘုရားသခင်ထံမှရရှိတဲ့ကောင်းကြီးမင်္ဂလာကိုဒီကနေ့မှပြန်လည်ပြီးတော့ရည်တွက်ကြည့်ကြပါစို့ Mak tiin Pathian nen lawm thui sawi ve ngei ngei အံ ang. ့ဩပြီးတော့ဘုရားသခင်စီမှာကျေးဇူးတော်ချီးမွမ်းပါလိမ့်မယ် Kei pawh a mal te tein ka chhiar ve thin. ကျွန်တော်လည်းတစ်ခုပြီးတစ်ခုရည်တွက်တတ်ပါတယ် A chang chuan lawm avain ka biangah hian mittui rawn luang thin a ni. တခါတလေကျွန်တော်ဝန်တာလွန်းလို့ကျွန်တော်ရဲ့ပါပေါ်မှာမြည်ရည်ဆင်းလေရှိပါတယ် Ka pian tir hianin up lum ka nei a. ကျွန်တော်မွေးခါစတော့ကဆိုလို့ရှိရင်အဲတိတ်ပြီးတော့ခံခဲ့ရပါတယ်တိတ်ခံ Thakim ခဲ့ရပါ lovin တယ် ka piang a ni. ကျွန်တော်လမပြည့်ပဲမွေးဖွားခံခဲ့ရပါတယ် Dam chhuak turin min beisei lo. ကျွန်တော်အသက်ရှင်ဖို့အတွက်သူများမမောမျောလင့်ခဲ့ပါဘူး Thi tur a ngaih ka ni, te reuh te ka ni. ကျွန်တော်တော်တော်လေးငယ်ပြီးတော့တေမဲလို့ယူဆခြင်းခံခဲ့ရပါတယ် Ka nu hnute hi vawi khat mah a tui ka hne lo a ni. ကျွန်တော်မိခင်ရဲ့နှုတ်ကိုတစ်ချက်မှကျွန်တော်မဆို့ခဲ့ပါဘူး Ka nun zaipui a tawk a. ကျွန်တော်အမေကအာခွဲစိတ်ခြင်းခံခဲ့ရတယ် Damdawiin a awm daih a ni. စေယုံမှာရောက်ခဲ့တယ် Ka paten min enkawl a. ကျွန်တော်ဦးလေးကကျွန်တော်ကိုကြည့်ရှုခဲ့တယ် Thakim lo piang ka nia, te reuh te ka nia, up lum ka ni. ကျွန်တော်လမပြည့်ပဲနဲ့တေးသေးလေးမွေးဖွားပြီးတော့ကျွန်တော်ကိုအုပ်ပြီးတော့ကျွန်တော်နေအသက်ရှင်လာခဲ့တဲ့သူတစ်ယောက်ဖြစ်ပါတယ် Nimahsela ka nun na chu Lalpan min chelh sak tlat a. ဒါပေမဲ့ကျွန်တော်အသက်တော်ဘုရားသခင်ကထိန်ပေးပါတယ် Dam na duhawm tak min pe a. ။ကျမ်းမာခြင်းအသက်ရှင်ခြင်းကိုပေးခဲ့တယ် Hun a lo kal zel a. ။အသက်ရွေ့လာတယ်အအချိန်ရွေ့လာတယ် Kum 18 tal tawp ruihhlo bawiah kan tang leh a. ။ဆက်ရှင်နှစ်လုံးလုံးကျွန်တော်မူရစေဝါဂျွန်ဘွားရောက်ခဲ့တယ် Thi ngei ngei na turah kan nun na vawi tam tak min chhan him sak leh a. ။တေချာပေါက်တေမဲ့နေရာမှာကျွန်တော်အသက်ကိုဘုရားသခင်ကကယ်တင်ခဲ့တယ် Sual bawi ta min chhan chhuak a. ။အပြစ်ဂျွန်ကနေကျွန်တော်ကယ်တင်ခဲ့တယ် Krista in lan na zarah nun thar min pe a. ။ခရစ်တော်ဘုရားရဲ့စက္ကမှုကြောင့်ပြောင်းလဲတဲ့အသက်တာကိုကျွန်တော်ကိုပေးခဲ့တယ်။ Kei mi sual mi tling lo a rawng bawl ve min phal sak te Di- ka lawm em em a ni. ဒီမပြည့်စုံတဲ့အပြစ်နဲ့ပြည့်တဲ့ကျွန်တယောက်ကိုသူ့ရဲ့မှုတော်ဆောင်စေဖို့အတွက်ခွင့်ပေးတဲ့အတွက်ကျေးဇူးတော်ချီးမွမ်းပါတယ် Lalpa chu fakin awm rawh ။ဘု se. ရားသခင်နာမချီးမွမ်းခြင်းခံပါစေ Aw le i pian tir thanga Pathian thil thlawn pek i dawn zawng zawng te kha han chhiar ve mah teh. ။မွေးစားကလေးကဘုရားသခင်ထံမှခံစားတဲ့ကောင်းကြီးမင်္ဂလာကိုပြန်လဲရည်တွက်ပါ Aw le oxygen hi kan mamawh ni tiraw. ။ကျွန်တော်တို့အောက်ဆီဂျင်ဓာတ်ကိုလိုအပ်ပါတယ် Oxygen tel lovin kan dam thei ngem. ။အောက်ဆီဂျင်မပါဘဲနဲ့ကျွန်တော်တို့အသက်ရှင်နိုင်ပါမလား Dam thei lo. ။မသက်ရှင်နိုင်အသက်မရှင်နိုင်ဘူး Hei Mizoram ah chuanin ။မီဇိုရမ်မှာ ka hriat sual lo chuanin ကျွန်တော်မမှားဘူးဆိုလို့ရှိရင် Grace Nursing Home hianin an ti tlawm bera oxygen hi. Grace Nursing Home ကဈေးအချိုဆုံးဖြစ်ပါတယ်အောက်ဆီဂျင်ဓာတ် Dam lovina an mamawh hi. အဲလူနာတွေလိုအပ်တဲ့အရာ Darkar khat hip man man mana kha တနာရီသုံးဖို့အတွက် cheng som nga nia. 90ပေးရတယ် Nikhata sa khat zani chawi a ngai a. တနေ့အတွက်1200ပေးဖို့လိုအပ်ပါတယ် Kar khata sang riat leh zali. တပတ်မှာ8400 Thla khatah sing thum sang ruk. တလမှာ3600 Kum khata nuai li sing thum sang riat တ chawi a ngai. နေ့မှာ4သိန်း8000ကျော်ကျော် Kum khat oxygen hip ngaiin awm dawn ta ila. တနေ့အောက်ဆီဂျင်ဂျင်နဲ့ရှူဖို့လိုအပ်မယ်ဆိုလို့ရှိရင် Lo dam lo ta ila. တကယ်လို့ဖျားနာတယ်ဆိုလို့ရှိရင် A tlem bera nuai li sing thum sang nga kan chawi a ngai အ dawn. နည်းဆုံး4သိန်း3800ကျော်ကျော်ငါ8500ကုန်ဖို့လိုအပ်လိမ့်မယ် Kum 20 tling tawh zawng banin phar lawk အ teh. သက်20ပြည့်တဲ့သူများအလုံးလက်ထောင်ကြည့်ဗျာအသက် Kum 20 20 ပြည့်တဲ့သူ Aw le. အသက်20 Tlem thei ang berin kan hisap dawn လက် ni chu. ဖလုံးနေ Kum khatah khan nuai li leh sing thum leh sang riat bawr vel kan ti a. ကဲတစ်နှစ်မှာ ၄သိန်းနဲ့3000နဲ့အဲ9000နဲ့800 Kum 20 a nih chuan engzah nge အ ngai? နှစ်20ဆိုလို့ရှိရင်ဘယ်လောက်ကြာမလဲ Then chu kum 30 in ni tawh a. တချို့ဆိုအတော့အနှစ် Kum 30 40 te pawh kan awm အနှစ် tawh a. 40 Kum 50 te pawh kan awm အနှစ် tawh a. 50 Kum 60 te pawh kan awm အ tawh a နှစ် ni. 60 Kan pian tir atanga a thlawn a min hip tir na man hi Zainain Lalpan min bil ta ang se. ကျွန်တော်တို့မွေးစကလေးကအလကားနဲ့ရှူပေးတဲ့အောက်ဆီဂျင်နဲ့ဖိုးကိုဘုရားတခင်ကဒီညမှာတောင်းမယ်ဆိုလို့ရှိရင် Engtin nge kan ti ang? ကဲကျွန်တော်တို့ဘယ်လိုစမလဲ Kan rul thei ang em? ကျွန်တော်ဆက်နိုင်ပါမလား Rul thei lovang. မဆက်နိုင်ဘူး I pian tir atangin maw? မင်းမွေးစကလေးက A thlawn in a nia pek che ni. အလကားနဲ့မင်းကိုပေးနေတာ Lalpa chu fakin awm rawh ဘု se. ရားသခင်နာမဘုန်းကြီးပါစေ Lawm tu sawina tur ava tam em ti ru. ယေရှုတင်စရာအများကြီးရှိတယ်နော် Awle, hei kan sawi leh teh ang. အဲ့ဒါကျွန်တော်ပြောချင်ပါသေးတယ် Ka ni fanu ka cousin hi a kal a chhia a. ကျွန်တော် cousin ကျွန်တော်ရဲ့အတော်ရဲ့သမီးဟာ A သူ့ရဲ့ panin a chhia ni. သူ့ရဲ့အာကြောက်ကပ်ပြက်သွားတဲ့နှစ်ခုစလုံးပြက်သွားပါတယ် Ka ni in a pe a, ကျွန်တော်ရဲ့အတော်ကလူခဲ့တယ် a chhe leh a. ဒါပေမဲ့အဲ့ဒါပြန်ပြက်သွားတယ် Vawi khat a la pek theih. အာတခါပြန်ပေးလို့ရသေးတယ် Chumi pe ve tur chuan ka in test a. အဲ့ဒါပေးဖို့အတွက်ကျွန်တော်ကိုကျွန်တော် test လုပ်လိုက်တယ် Vilawr ah rei tak ka sawm pui a ni. Vlor မှာကျွန်တော်တွားခဲ့တယ် Tichuan kar tin dialysis an tia a thisen kha khawl hmangin an va thli fim thin ဒါ a ni. နဲ့ပတ်တိုင်းပတ်တိုင်းသူ့ရဲ့သွေးကို dialysis system နဲ့တန့်စင်စေပါတယ် A thit fim man a tam khawp mai. အဲ့သူတို့တန့်စင်စေတဲ့ dialysis ဖို့တော်တော်များနေတယ် Sum tam tak an seng a ni. အဲငွေကြီးမြောက်များစွာကုန်ကြခဲ့တယ် A nei lo tan phei chuanin tih ngaihna a awm lo. မရှိတဲ့သူတွေအတွက်ဆိုလို့ရှိရင်လုံးဝစဉ်းစားစရာမရှိပါ Unau te u, ဘူးညီကိုတို့ kan fel loh teh reng nen ti ru. ကျွန်တော်ဒီလောက်စိုးရွစိုးရွားနေတဲ့အချိန်မှာ I pian tir atanga i kalina i thi thle i thisen a thlit fim man kha aw zaina in Lalpan i pian tir atanga zan in thlenga i kalina i thisen a thlit fim man kha min rawn pe rawh ti se engtin nge kan awm ang. ဘုရားတခင်ကမင်းမွေးစားကလေးကမင်းရဲ့ကြောက်ကပ်ကနေတန့်စင်စေတဲ့အာသွေးရဲ့အဖို့အခကိုဒီညငါ့ကိုပေးပါလို့လာပြောမယ်ဆိုလို့ရှိရင်တို့ဘယ်လိုလုပ်မလဲ Unau te u, heng te pawh hi a thlawn vekin a ni kan dawn ni. ညီကိုတို့ဒါတွေဟာကျွန်တော်တို့အလကားနဲ့ရခဲ့တဲ့အရာတွေဖြစ်ပါတယ် Kan Pathian hi va tha em ti ဘု rawh. ရားတခင်ဘလောက်ကောင်းမြတ်ပါတယ်လဲ A lakain vui thei kan ni hlei ne. ပေါ်မှာညင်းညူစရာဘာမှမရှိ Lawm thu hril mawlh mawlh tur kan ni. ယေရှုတင်ခြင်းချီးမွမ်းခြင်းပဲကျွန်တော်ဆက်ကပ်ဖို့ဖြစ်ပါတယ် Chu mai a ni lo. ဒါတွေမကသေးဘူး Khawvel leh van a ro sum zawng zawng pawn a a lei thei miah lo. ကောင်းကင်နဲ့ဒီမြေကြီးပေါ်ကစီစိန်ဥစ္စာယရနာတွေခတ်သိမ်းတော်အရာကမှဝယ်လို့မရတဲ့ Thlarau damna, pian tharna, min han chan tir ve ringawt mai te a va han hlu em ti ru. ဝိညာဉ်ရေးချမ်းသာခြင်းကယ်တင်ခြင်းကိုကျွန်တော်တို့အခမဲ့ပေးနေရဘလောက်ဝန်တာเสียကောင်းပါတယ်လဲ Thlarau a pian tharna te a lei a lei theih ni se maw? ဝိညာဉ်ရေးအသက်မွေးဖွားခြင်းဟာတကယ်ဝယ်လို့ရနိုင်တဲ့အရာဆိုလို့ရှိရင် Nang leh kei hian kan chang ve lo vang. မင်းနဲ့ငါတို့ကတော့ဘယ်နည်းနဲ့မှရမှာမဟုတ်ဘူး Thlarau a pian tharna hi maw? ဒီဝိညာဉ်ရေးတဲ့မွေးဖွားခြင်းဟာ Lei leh van a ro sum zawng zawng pawn a lei thei lo. ဒီမြေကြီးနဲ့ကောင်းကင်မှာရှိတဲ့ငွေရွှေငွေရတနာတွေအားလုံးကလည်းဝယ်လို့မရပါဘူး Sum a lei chi ni lo. ငွေရေးချီးနဲ့ဝယ်လို့ Lei ရတာမ thei ဟုတ်ဘူး pawh ni lo. အဲ့ဒါဝယ်နိုင်တဲ့အရာလည်းမဟုတ်ပါဘူး Chu chu thlawnin min han nei tir ta nia ta rawh. အဲ့ဒါဘုရားသခင်ကအခမဲ့ကျွန်တော်တို့ကိုပေးနေတာ Lalpa chu fakin awm leh rawh ဘု se. ရားသခင်နာမဘုန်းကြီးပါစေ Khati khawp khan a hmangaih si che a. အဲ့လောက်ထိကျွန်တော်တို့ကိုခမည်းကိုချစ်နေတာ Ngati nge duh lo dan a kan lo awm fo thin ဘာ le ကြောင့် aw. လို့သူ့အလိုဆန္ဒကိုဖီဆန်ပြီးနေခဲ့ရ Ngati လဲ nge duh lo zawng thil te kan la ti fo thin aw. ဘာကြောင့်မလို့ तू မလိုခြင်းတဲ့အရာကိုကျွန်တော်သွားလှုပ်ခဲ့ရတာလဲ Heti khawp pamin hmangaih tu thin lung hi kan tin a fo thin a ni. အဲ့လောက်ချစ်တဲ့ကျွန်တော်တို့ကိုချစ်တဲ့ဘုရားသခင်စိတ်နှလုံးကိုကျွန်တော်နာကြီးစေနေတယ် Ani chuan a zawng zawng hi min pek a duh a ni. သူကတော့ခတ်သိမ်းသောအရာကိုကျွန်တော်တို့ကိုပေးချင်ပါတယ် A zawng zawng min pe duh tu hian အားလုံးကိုပေးချင်တဲ့သူက a zawng zawng a tan a inhlan ve turin min duh alawm. အခတ်သိမ်းသောအရာကိုသူ့အတွက်ဆက်ကပ်ဖို့အတွက်ကျွန်တော်တို့ကိုလိုချင်နေပါတယ် Awle ti hian zawhna i inzawt leh teh ang u. ကျွန်တော်မေးဒီလိုမေးမေးခွန်မေးကြစို့ Thenkhat chu တချို့ကတော့ Pian ve manah hetiang reng reng han pian bik chu kan ti a. အာတခါမွေးပြီးတော့နောက်အဲ့လိုမွေးရတာလေမွေးရတာကွာဆိုပြီးတော့ညညူတတ်ပါတယ် Mahni in leh lo pawh awm ve thei lo. ကိုအိမ်နဲ့ကိုရာနဲ့လည်းမနေနိုင်ဘူး Mi in luah reng reng ten kan awm reng mai a. သူများအိမ်ကိုငှားပြီးတော့နေရတာ Duh ang ang pawh nei hlei thei lovin. ကိုလိုချင်တာလည်းမရနိုင်ဘူး Ti hian kan awm a dam ve manah. ဒီလိုနေပြီးတော့ကျွန်တော်အသက်ရှင်နေဆိုပြီးမှဆို Dam ပြီးမှ dam man te awm lo mang e kan အ tia သက် kan ရှင်ရတဲ့ phun a. အသက်ရှင်ရတဲ့အကျိုးမရှိဘူးဆိုပြီးတော့ညှိတွားတတ်ပါတယ် Laiah KL ah hrehawm reng reng in ti hian a kan awm a. ဒီမှာ KL မှာစင်ရခံပြီးတော့နေခဲ့ရတာ Hrehawm tuar reng reng a awm reng mai hi chu a va han nin awm em te kan tia kan phun kan phun a. ဒုက္ခခံတာတော်တော်လေးကိုညှဉ်းညူစရာကောင်းပါတယ်ညှဉ်းညွေ့စရာကောင်းပါတယ်ဆိုပြီးတော့ညှိတွားတတ်ပါတယ် Rethei te kan in ti ngawi ngawi ni tiro. ကျွန်တော်တို့ကိုကျွန်တော်တို့တော်တော်ကိုဆင်းရဲတယ်လို့ခံယူခဲ့ပါတယ် Kan lo rethei via ve mi en ang aw. တကယ်ဆင်းရဲသလားစဉ်းစားကြည့်ဆောင် Rethei နော် te hi in ti ngawi ngawi thin em. မင်းကိုမင်းဆင်းရဲတယ်လို့ခံယူယူဆခဲ့လား Zaina hian kan zinga khawvela mi hausa ber rawn kal ta se. ဒီညမှာကျွန်တော်တို့အထဲမှာအဲကဘာပေါ်မှာအချမ်းသာဆုံးလာခဲ့တယ်ဆိုလို့ဆိုပါစို့ Ti hian zawhna min rawn zawt ta se. ဒီလိုမေခွန်းမေးတယ်ဆိုပါစို့ Tunge min lo chhinchhiah sak ang aw. ကဲဘယ်သူမှတ်ထားပေးမလဲ Ani hian lo chhinchhiah rawh se aw. A zat aw. ဦးကျဆိုင်ကကျွန်ကျွန်တော်တို့ကိုမှတ် လော ထား ချင်းချီ ပေးနော်ကဲမှတ်ထားလိုက် Helam hi ka zawt phawt dawn. ကဲဒီဘက်ကိုကျွန်တော်မေးမယ်နော် Chu mi hausa chuan အဲ့ဒီတထေးက in kut kha tan chhum ula min rawn pe ula မင်းတို့ရဲ့လက်ကိုဖြတ်ပြီးတော့ငါ့ကိုပေးပြီးတော့ dollar nuaih sawm ka pe ang cheu. ဒေါ်လာ10သိန်းပေးမယ် Duem. သဘောတူမလားပေး Lo ပေးမလား a dollar nuaih sawm. ဒေါ်လာ10သိန်း Du chu a vam Pui mak bu aw. de. Ha, Nuaih sawm in chan ta. မင်းတို့10သိန်း Rethei in ti ရှုံ te နေပြီ reng nen. မင်းတို့တကယ်ဆင်းရဲတာပဲဆင်းရဲရတာနဲ့ Dollar nuaih sawm chin hnar ngaw. ဘာကြောင့်10သိန်းကိုမင်းတို့ညင်းတာလဲ Helam hi aw. ကဲဒီဘက်မေးမယ်နော် Nang ni lam ve thung. ကဲမင်းတို့ဘက်က In mit mu rawn kher chhuak ula. မင်းတို့မျက်စိကိုထုတ်ပြီးတော့ Min rawn pe ula. ငါ့ကိုပေးပြီးတော့ Dollar nuaih sawm hnih ka pe ang cheu. ကဲဒေါ်လာ30ပေးမယ်ကွာ Du no mem. ကဲဘယ်သူပေးမလဲ Du em. ပေးမလား Dollar nuaih sawm hnih ဒေါ်လာ30 mit mu rawn kher chhuak a mit del in ni dawn a. မင်းမျက်စိထုတ်ပြီးတော့မျက်စိကန်းတဲ့သူဖြစ်သွားမယ် Du lo. ဘယ်သူမှမပေးချင်ဘူး Nuaih sawm thum in chan ta. ကဲမင်းတို့330ရှုံးပြီ Mi pa ho zawng. ကဲ Aw. အမျိုးသား A mi pa zawng an zawt leh teng အ cheu. မျိုးသမီးမပါဘူးနော်အမျိုးသား In hriat na kha min rawn pe ula. ကဲမင်းတို့ရဲ့အတိညာကိုငါ့ကိုပေး Mi ang lovin ni tawh mai မ dawn a. င်းတို့အယူဖြစ်သွားမယ် Dollar nuaih za ka pe ang cheu. ဒေါ်လာ300ပေးမယ် Du em. ကဲဘယ်သူလှူမလဲ Du em. Dollar nuaih za. ဘယ်သူပေးမလဲ Du lo an ti. Eng sa nge ni tawh. ကဲဘယ်လောက်ရှိပြီလဲတရားနဲ့ Dollar nuaih za vel Tia lovin ne. eng sa nge. Za sawmriat a. Dollar nuaih za sawmli. A ni maw? Dollar nuaih za sawmthum a lawm. Nuaih sawm, nuaih sawmhnih, nuaih za. Lo chhinchhiah ro. Dollar nuaih za sawmthum. 30 30 300 130 Dollar nuaih za sawmthum in chuan ni leh vaiin. ကဲအားလုံးနော် In nu leh pa, in nupui pasal, in fa te nunna kha min rawn pe ula. မင်းတို့မိဘတွေလင်မယားလင်နဲ့မယားတွေတာသမီးတွေရဲ့အသက်ကိုငါ့ကိုပေး Nuaih sing khat ka peng chau, dollar nuaih sing khat. ဒေါ်လာ3000ကိုပေးမယ် Duem, ဘယ်သူပေးမလဲ na duh chuang lo maw? မမလူသေးဘူးလား Eng sang nge ni tawh? ကဲဘယ်လောက်ရှိပြီလဲ Dollar တသိန်းနဲ့ nuaih sing khat za sawm thum. ဒေါ်လာသိန်း1000နဲ့130 Ni leh helai pawisa ရှုံ in သွားပြီ dollar nuaih sing khat za sawm thum chu eng sang nge niang? အော်စင်းကဆန်ထုံးစု 3 Zang nge nen helai pawisa in tawh a. Tam lutuk tak a ni nga. တော်တော်များလိမ့်မယ်နော် Vei bel chhe tak tak a ni nga. တကယ်ဗိုက်ဘဲချက်တကယ်ဂရီဂရာဖြစ်လိမ့်မယ် A tam lutuk tawh tiraw. တော်တော်များလို့နေနော် Heta tang hian tian tar phei char char ila Times Square vel chu thleng phei thei tawh mai ဒီ lo ကနေ maw? စီသွားမယ်ဆိုလို့ရှိရင် Times Square ထိဖြစ်သွားလိမ့်မယ်ထင်တယ် Thleng phei tawh ngem? ရောက်နိုင်ပါမယ်နော် Nga tinge dollar nuai sing khat za sawm thum min duh lo. ဘာကြောင့်လဲအဲ့ဒီဒေါ်လာသိန်းတတောင်းကြော်ကြော်ကိုဘာကြောင့်မင်းတို့မလိုချင်တာလဲ Tam lutuk a a sawi tha hlei thei mi a lo ညာ nia. လုံးလို့ तू ကမပြောတတ်တော့တာ Rethei kan in tih teh reng nen ကျွန် tiraw. တော်ဒီလောက်ဆင်းရဲတယ်လို့ကိုယ့်ကိုယ်ကိုထင်တဲ့အထဲမှာ Kan va hausa si ve. ဘာကြောင့်ကျွန်တော်ကျွန်တော်တထေးတထေး A ni le kan va hausa si ve. ဘာကြောင့်အဲကျွန်တော်တထေးမဟုတ်ကြဘူးလား Unau te u. ညီကိုတို့ Suma leiin phal miah lo. မင်းတို့ရဲ့ရွှေငွေငွေအပြင်ဝယ်လို့မပေးနိုင်နဲ့ Dollar nuai sing khat za sawm thum pawha leiin phal lo. ဒေါ်လာသိန်းတစ်တောင်းနဲ့130နဲ့တောင်မှရောင်းလို့မမပေးခဲ့တဲ့ Chu thil chu in nunah khan tunah in kawl reng alawm. အဲ့ဒီဥစ္စာမင်းတို့အသက်ထဲမှာပါနေတယ်မင်းတို့ပိုင် Kan နေတယ် va hausa si ve. တို့တကယ်ကိုကျွဲနေတာပဲ Kan va hausa si ve tiraw. ကဲကျွန်တော်ထင်းနေတာပဲ Lalpa chu fakin awm rawh ဘု se. ရားသခင်နာမဘုန်းကြီးပါ Mi hausa kan ni. ကျွန်တော်တထေးတွေ Mi rethei kan ni lo. စင်ရသားမဟုတ်ဘူး Khatiang zat pawh hral phal lo kha in kawl reng alawm အဲ့ tunah. လောက်ထိတောင်မှမယောင်းနိုင်တဲ့တန်ဖိုးရှိတဲ့ဒီအရာကိုမင်းတို့ပိုင်ဆိုင်နေတယ် Khang zawng zawng kha Lalpan a kawl tir cheu, a pek cheu alawm. အဲ့ဒါတွေအားလုံးဘုရားသခင်ကမင်းတို့ကိုဒီလိုဘုရားသခင်ကပေးနေတာဖြစ်ပါတယ် Sumina lei thei lo, lei phal miah lo, pe tu chi kha Pathian a ni a. ငွေအားဖြင့်မင်းဝယ်လို့မရတဲ့ရောင်းလို့တောင်မှဆန္ဒမရှိနိုင်တဲ့တန်ဖိုးရှိတဲ့အရာကိုဘုရားသခင်ကမင်းကိုပေးနေတာ Amah chu lawm thui hrilh ve dawn lawm ဘု i. ရားသခင်ကိုကျေးဇူးမတင်ဘူးလား Awle e tuap kan khar ang e. အဲ့လိုနဲ့ကျွန်တော်အဆုံးသတ်ချင်ပါတယ် Testimony sawi ka duh a. ကျွန်တော်ရဲ့တက်တေခံချက်ကိုကျွန်တော်ပြော A ချ ni lo င်ပါတယ် lamah lo ngai lo ula ka testimony a ni. တမျိုးတော့မထင်ပါနဲ့နော်အဲ့ဒါကျွန်တော်တက်တေခံချက်ပါ Sang ni leh sawm pali khan ni khat chu 2014ခုနှစ်မှာတနေ့တော့ keimah in inah ka awm a. ကျွန်တော်တရားအောက်တဲ့အိမ်မှာနေခဲ့ပါတယ် Eng eng emaw ka ngaihtuah a ni. ကျွန်တော်ထွေရလေးပါစဉ်းစားခဲ့တယ် Tichuan le တလို့နဲ့ ka hun kal tur ka hun hma lam kha kan ngaihtuah vel ta ကျွန် a. တော်ရှေ့လာမဲ့လာမဲ့အနာဂတ်ကာလကိုစဉ်းစားခဲ့တယ် Fa pahnih ka nei a. ကျွန်တော်ကလေးနှစ်ယောက်ထုတ် Tupa ကပါတယ် pakhat ka nei a. အဲမြေးတစ်ယောက်ရှိပါတယ် Ka fa te lah chu college te an kal ve bawk si a. ကျွန်တော်ကလေးတွေကလည်း college ကျောင်းသားတွေ Mi in kan luh a. သူများအိမ်မှာကျွန်တော်နေခဲ့တယ် Kei lahin engmah thawh chhuah ka nei bawk si lo ကျွန်တော် va. ကလည်းဘာမှအလုပ်အကင်မဲမဲရရမရှိဘူး Kan nu lahin thawh chhuah hran pa nei bawk si lo ကျွန် va. တော်မျိုးသမီးကလည်းဝင်ဝင်မရှိဘူး Kan pi a nu thawh chhuah tian kan ring chu ni ringawt a. ကျွန်တော်ရောက်ခမရဲ့ဝင်ဝင်နဲ့ပဲကျွန်တော်အသက်ရှင်နေခဲ့တာ Ti hian rinna in rawn bawlin ka chhuak ve tawp a. ဒါလို့ယုံကြည်ခြင်းအပြင်ကျွန်တော်အမှုတော်ဆောင်ဖို့အတွက်ထွက်ထွက်ခဲ့တယ် Kan nu nu kan pi hi thi ta ang se engtin nge ni ang aw thing ka ngaihtuah a ni. တကယ်လို့များကျွန်တော်ရောက်ခမတာတည်သွားမယ်ဆိုလို့ရှိရင်ကျွန်တော်တို့ဘယ်လိုနေမလဲဆိုပြီးတော့ Ni danga ka ngaihtuah nga ka ngaihtuah duh ngai miah lo kha ka ngaihtuah ta tlat mai a. ကျွန်တော်အရင်တော့ကမစင်စားခြင်းတဲ့အရာကိုစဉ်းစားခဲ့တယ် Ka ngaihtuahna chu sualin a rawn thunun ta le. ကျွန်တော်ရဲ့စဉ်းစားချက်ကိုအဲအပြစ်တရားကထိန်ထိန်ချုပ်လိုက်တယ် Ka hma lam hi thim viau mai hian ka hria a ni. ကျွန်တော်ရှေ့ရင်ဟာတော်တော်လေးမှောင်နေတယ်လို့ကျွန်တော်ယူဆခဲ့တယ် Kan pi chu thi ta se. ကျွန်တော်ရောက်ခမတည်သွားသည်ရှိတော့ Engtin nge ni ang ti ringawt mai kha ka ngaihtuah. ကျွန်တော်ဘယ်လိုနေမလဲဆိုတာပဲစဉ်းစားခဲ့တယ် Ka ngaihtuahna buai tan tak. ကျွန်တော်စိတ်ထဲကနည်းနည်းရှုပ်လာခဲ့တယ် Chutah keimah leh ka in keimah ka in khawngaih tan tak. ဒါနဲ့ကျွန်တော်ကိုကျွန်တော်တနာလာခဲ့တယ် Sualin ka ngaihtuahna chu a rawn hneh zel a. အပြစ်ကကျွန်တော်ရဲ့စဉ်းစားဉာဏ်ကိုအုပ်ဆိုးလာခဲ့တယ် Tichuan leh thil dang dang ka ngaihtuah zel ka ngaihtuah zel a. ဒီလိုနဲ့ထွေရ၄ပါးကိုကျွန်တော်စဉ်းစားခဲ့တယ်စဉ်းစားခဲ့တယ် Rawngbawla kan chhuah na lam te kha kan ngaihtuah leh ta a. ကျွန်တော်တရားပွဲလှုပ်ဖို့ထွက်သွားတဲ့အရာတွေကိုလည်းပြန်လဲစဉ်းစားခဲ့တယ် Kan hnathawh kha hna sang tak ni lo mahse tikhan Krista vangin kan kalsan ve kha a ni a. ကျွန်တော်ရဲ့အလုပ်ဟာဒီလောက်မြင့်တဲ့အရာယာထူးမဟုတ်ပေမဲ့ ဘုရားသခင်ကြောင့်ကျွန်တော်အဲ့ဒါစွန့်ခဲ့တာဖြစ်ဖြစ်ပါတယ် Ti hian hlawh pawh nei than pa lovin kan han pen chhuak ve a. ဒီလိုနဲ့လာခမဲမဲရရလည်းမရှိဘဲနဲ့ကျွန်တော်ထွက်ခဲ့တယ် Team member thenkhat te lah harsa ve tak tak ten lo ni bawk si a. ကျွန်တော်ရဲ့အဖွဲ့သူအဖွဲ့သားတွေကလည်းတချို့ဆိုလို့ရှိရင်တော်တော်လေးဆင်းရဲတဲ့လူတွေလည်းဖြစ်တယ် Nupui fanau te bulah pawh kan awm hman mang lo va. ကျွန်တော်သားမယားတွေနားမှာလည်းမနေမနေဖို့အချိန်မရှိခဲ့ဘူး Ti hian kan zin chhuak reng a. ဒီလိုနဲ့အမြဲတမ်းခရီးထွက်နေတယ် Kan zin lo karah lah ခရီးမထွက်တဲ့အချိန်မှာ counselling class pek ngai ten lo awm a. counseling class ပေးဆရာလည်းရှိတယ် Tawngtai sak ngai ten lo awm a. ဆုတောင်းပေးဆရာလည်းရှိလာတယ် Home crusade te lo nei ngai a. crusade လည်းလုပ်ရမယ် Tin rui lo lama harsan nei khang ang pual revival te nei ngai a. မူရင်စေဝါဆွဲတဲ့လူတွေအတွက် revival လုပ်တဲ့လုပ်ဖို့လိုအပ်တယ် Member te han tlo ten ngai a. တင်းသားတွေကိုကျွန်တော်တွားလဲရမယ် Hospital lama dam lo tawngtai ngai te tawngtai sak an lo ngai a. စေယုံမှာလူနာတွေတွားဆုတောင်းပေးဆရာလည်းရှိတယ် Tiang chuan kan buai em em a ni. တလို့နဲ့အလုတ်ကများနေတဲ့ A ရှုပ် chang hi chuan ka hah ve em em thin a. ခါတလေဆိုကျွန်တော်လည်းပင်ပန်းတတ်ပါတယ် AWR a AWR မှာ Adventist World Radio tih a ni a. Adventist World Radio ဆိုတဲ့နေရာမှာ Beiseina aw an tihah chuan Councillor in min dah a. မျော်လင့်ခြင်းအတန်ဆိုတဲ့နေရာမှာ Counselor အဖြစ်ကျွန်တော်ကိုထားပါတယ် Counselling class nei duh apiang te tan ding ka phone number an dah chhuak a. Counseling class ယူခြင်းတဲ့သူတွေအားလုံးအတွက်ဆိုပြီးတော့ကျွန်တော်ဖုန်းနံပါတ်ကိုတင်ခဲ့ပါတယ် A changin zan dar sawm pakhat hnuah min rawn phone a. တခါတလေဆိုလို့ရှိရင်ည7:00နာရီကြောကြောမှာဖုန်းလာခဲ့တယ် Aw hello enge ni. Hello ဗာများလဲ Counselling class nei theihna kha a ni em. အဲ counseling class ယူနိုင်တဲ့နေရာဟုတ်သလား Aw ni e. ဟုတ်ပါတယ် Enge a mamawi nei mi. ကဲလိုအပ်တာရှိသလား A nei love kan hre duh mai mai a. မဟုတ်ပါဘူးကျွန်တော်သိချင်တာပါ A hre duh mai mai te kha min rawn phone a. ကျွန်တော်သိချင်တာပါဆိုတဲ့သူတွေကလည်းဖုန်းဆက်ခဲ့သေးတယ် Zan khat phei chu zan dar sawm pahnih vel a. တညကျတော့7နာရီည Phone call a rawn kal. ဒါဖုန်းခေါ်လာခဲ့တယ် Hello kan tia. Hello ဆိုပြီးတော့ E ka pu beiseina aw ni em. အဲအဲ့ဒါမျောလင့်ချင်းအတန်လား Aw ni e. ဟုတ်ကဲ့ပါ Ente ka pu ka rilru ha lutuk. အေးကျွန်တော်တော်တော်လေးစိတ်တဲ့အဲစိတ်ပင်ပန်းနေတယ် Kom che ka duh a ni. ကျွန်တော်အာဦးလေးကိုလာပြီးတော့စကားတွေ့ချင်တယ် A ka chanchin te i sawi vek ka duh. ကျွန်တော်အကြောင်းတွေကိုလည်းအကုန်လုံးပြောချင်တယ် E sawi rawh sawi rawh. အေးပြောပါပြောပါ Mahse ka pu ka rui bawk sia ka zak deuh tat. ဒါမဲ့ကျွန်တော်အာရက်မူးနေတယ်ကျွန်တော်ရှက်နေတယ် A naktuk ah ka har una aw. မနေ့ပြန်ကျွန်တော်နည်းနည်း အော်လေ အမှုပြေတဲ့ခါလာခဲ့မယ်နော်လို့ Aw le kan tia. ဟုတ်ကဲ့ပါဆိုပြီးတော့ An hu lawk a rawn phone leh. အဲနောက်မကြခင်မှာပြန်ဆက်လိုက်တယ် Aw enge ni. ဘာများလဲ A sawi leh vek ka duh si. ဟာကျွန်တော်ပြောချင်တယ်ပြောတာကတော့ Sawi rawh sawi rawh. အေးပြောပါပြောပါ Ha ngaw rawh ka pu naktuk ah aw si a. နေအာဒီညတော့မဟုတ်ဘူးမနေ့ပြန်ပြောလိုက်မယ်နော် Zan dar sawm pahnih te min rawn phone tho အဲ a. 7နှစ်နာရီမှာအဲ့လိုကျွန်တော်ကိုဖုန်းဆက်ခဲ့ပါတ Rawng ယ် bawl na ni bawk si. အဲ့ဒါအမှုတော်လည်းဖြစ်နေတယ် Tum khat phei chu hmun pakhat ah min rawn ko. တနေ့တော့တနေရာမှာကျွန်တော်ကိုတွားလာလာခေါ်ခဲ့တယ် An in ka han zawng chawp leh nghal. အဲသူ့အိမ်ကိုတွားရှာခဲ့တယ် Thianpa nen kan han kal a. ကျွန်တော်တငယ်ချင်းနဲ့တွားခဲ့တယ် An in kan han mua kan zu lut chu le. သူတို့အိမ်တွားတွေ့ပြီးတော့တွားကြည့်လိုက်တော့ Thutthleng sei a lo mu a. တွားကရင်ပေါ်အဲကရင်မို့ဘူးထိုင်ခုံပေါ်မှာအိတ်နေတယ် A lo la rui zui leh nghal. မူးနေတယ်အထဲမှာ Min kawk kual a, min tir kual vel a. ကျွန်တော်တို့ကိုလှုပ်เสียတွေခိုင်းနေတယ် Kan tawngtai mai dawn a maw ka tih laiin. ကျွန်တော်ဆူတောင်းမယ်လို့ယူဆနေတဲ့အချိန် Ka thianpa te inah kal phawt ang a tia. အဲကျွန်တော်တငယ်ချင်းတွေခဏတွားအောင်ဆိုပြီးတော့ Thianpa te inah kan va kal. သူ့အိမ်ကိုခေါ်သွားတယ် A thianpa lo awm lo. သူ့တငယ်ချင်းမရှိဘူး In sakna a awm en lo tia. ဟာအလုတ်လုတ်တဲ့နေရာတွားတယ်တဲ့ An va phei leh chu le. အဲ့ဒီနေရာတွားလိုက်တော့ Ban khur lai hi lo veng a. အာသူ့တငယ်ချင်းက အဲ့ တွင်း ကော တွင်းတူးတဲ့သူကိုစောင့်နေတယ် An kohhran a ni lo va, camp kan camping a rawn lut tawh a ni a. တို့အတင်းတော်အတင်းသားမဟုတ်ဘူးဒါပေမဲ့ကမ်သားတယောက်တော့ဖြစ်ပါတယ် Ban khur lai kha lo veng a. အဲ့ဒီတွင်းတူးတဲ့လူကိုတွားစောင့်ကြည့်နေတယ် Ko tlangah chuan le. အဲ့ဒီနားမှာအဲ့ဒီကမ်းနားမှာ Nga te lo bu lo bu mai a. အဲ့လောက်ရင်ရိုင်ပြီးတော့နေခဲ့တယ် A chhunga ban khur lai lah khanin အဲ့ဒီထဲကဒီတွင်းတူးတဲ့သူကလည်း a hmu tawh mang lo a ni tih chiang reng a. သူကဘာမှမမြင်နိုင်တော့ဘူးဆိုတာသိကြနေတယ်အဲ့ Nga လို tia အဲ့လိုအဲ့လိုတူးနေတာ a lai sawt lo khawp mai. အဲတရောကိုဒါအကျိုးတိတ်မတိတ်ရောက်ပါဘူး Min hruai tu pa chuan le ကျွန်တော်ခေါ်သွားတယ်သူက a zu ko ta အဲသူ့ကိုသွားခေါ်လိုက်တယ် a rawn hawi chho va. အဲအဲ့လိုမော့ပြီးတော့ In va tam ve. ဟေးမင်းတို့တော်တော်များတာပဲ Pathum chiah kan ni sia. ကျွန်တော်လူ၃ယောက်ပဲရှိတာ Hei pu pa te a nih hi. အဲ့ဒါပူပါတဲ့ရပဲ E e ni maw ni maw. အေးဟုတ်လားဟုတ်လား Ban khur lai kha an kai chhuak a. အဲ့ဒီအဲ့ဒီအဲတွင်းကိုတူးတဲ့သူတွေကိုသူခေါ်ထုတ်ခဲ့တယ် Step an rawn vak chho dun a. အဲ့ဒီ step ပေါ်မှာသူတို့ကတက်လာတယ်တွား Kawngpui တက်လာ rawn တယ် thleng ale. အဲအဲ့ဒီနားရောက်လာတဲ့ခါကျတော့ E pu pa te da maw. အဲဥပတဲ့နေကောင်းတယ်နော် Chi bei. ကဲနှုတ်ဆက်မယ် Mi chi bei tum khan rawn pen phei ta. အဲကျွန်တော်ကိုနှုတ်ဆက်ဖို့အဲ့လိုရိုင်ရင်းရိုင်ပြီးတော့လာ Chi ခဲ့ bei. ကဲနှုတ်ဆက်မယ်နှုတ်ဆက်မယ်ဆိုပြီးတော့ Pen nia ma lama rawn pan khan pen thumin a bek leh zel အဲ bawk sia. ရှေ့ဘက်နှလန်းလန်းလဲသူကနောက်နှစ်သုံးလန်းဆုတ်ခဲ့ပါတယ် Kan in ban fuh hlei thei reng လက် reng. လက်ဆွဲဖို့တော့မမိမမိနိုင်ဘူး A chuan le tawpah kan in chi bei ta. ဒါနဲ့တွားပြီးတော့နှုတ်ဆက်ခဲ့တယ် Min hruai phei zel a. သူသူတို့ကကျွန်တော်ခေါ်သွားတယ် Ka tawng hi mawi lo ni suh se. ကျွန်တော်စကားအာမကောင်းတဲ့ဘက်မယူဆပါနဲ့ UPC na min hruai lut a. UPC အိမ်မှာကျွန်တော်ခေါ်သွားခဲ့တယ် Mi in a nia. အဲ့ဒါသူများအိမ် Min han tawng trai tir ngawt pek a. ကျွန်တော်ကိုဆူတောင်းခိုင်းလိုက်တယ် Awle kha kha chu in tih harna nih kha. အဲ့ဒါကျွန်တော်ဒီညရေး Awle chutiang reng reng chuan အဲ့လိုနဲ့ rawng bawl a chhuah lo lai pawn ko na kan dawng a ni. ကျွန်တော်တို့အမှုအဲတရားပွဲမကျင်းပတဲ့အချိန်မှာတောင်မှအချိန်ကိုကျွန်တော်အဲ့လိုအသုံးပြုခဲ့တာဖြစ်ပါတယ် Theih tawp chhuah ve nia kan in hriat laiin အလုံးနဲ့တကယ်ကိုစ조사နေတယ်လို့ယူဆနေတဲ့အချိန်မှာ sawisel na chi hrang hrang te lo thleng thin a. ပြစ်တင်တန်နေမျိုးမျိုးကြားလာခဲ့တယ် A hun lai ka chuan kan chan tur ve reng ah te kan an ngai a. အဲ့ဒီအချိန်တုန်းကတော့ဒါကျွန်တော်ခံရမယ့်အရာပဲလို့ Mahse mak litu khami ni khan maw. ဒါပေမဲ့အဲ့ဒီနေ့မှာ Khang song song kan ngai toilet kan ngai toilet kha le. အဲ့ဒါတွေကိုပြန်ပြီးတော့တွေးတောပြီးတော့ပြန်စဉ်းစားခဲ့တယ် Ka rilruin na tlat mai. ကျွန်တော်ရင်နာလာခဲ့တယ် Ka ngai tuan na thinlung ka sual in hne tlat mai ကျွန် ni. တော်နှလုံးသားကိုအပြစ်ကနေပြီးတော့လွှမ်းခြုံခဲ့တယ် Ka in khong ai tlat mai. ကျွန်တော်ကိုကျွန်တော်တနာလာတယ် Chutia in ngai tua lai tak chuan phone call a rawn thleng. အဲ့လိုကျွန်တော်စဉ်းစားနေတဲ့အချိန်မှာဖုန်းခေါ်လာခဲ့တယ် Enge nia ။ဘာများလဲ a pu pa te thil pakhat hrilh che ka duh a. ။ကဲပူပါတဲ့ကျွန်တော်တခုပြောစရာရှိလို့ Min duh sak em em tu ni. အဲကျွန်တော်ကိုတကယ်စေတနာရှိတဲ့သူပဲ Enge ni ။ဘာများလဲ a rawng bawl tu pakhatin mahni ah pulpit ah a thusawi na ah. ။အိုတရားဟောဆရာတယောက်ကမှုစောဆောင်တယောက်တရားဟောဆရာတယောက်ကသူတရားဟောတဲ့နေရာမှာ A kan rawng bawl tu pakhat chu rawng bawl in a chhuak a chhuak a. ကျွန်တော်တို့တရားအမှုတော်ဆောင်တယောက်ကတရားပွဲတော့ကျင်းပဖို့အတွက်ခဏခဏထွက်သွားတယ် A fanu in nau a pai a. ။သူ့ရဲ့သမီးကအပရိတရီတဲနေတယ် Tin a sawi che a min tia. ဆိုပြီးတော့ပြောခဲ့တယ်လို့ A nang chu rawng bawl tu in nia enga tan mai ngai chuangin ka ring lo. အမင်းကအမှုတော်ဆောင်ဆောင်တရားဟောဆရာဆိုတော့မင်းပွေမယူဖို့လို့ပဲကျွန်တော်ထင်ပါတယ်လို့ A ni e tawh a ho em mai ka tia kan dah ta ဟုတ် phone. တယ်နော်ဒါဘာမှမဟုတ်ပါဘူးဆိုပြီးတော့ကျွန်တော်ဖုန်းချ Sual လိုက် in တယ် min hne lai ni bawk a. အဲအပြစ်ကနေပြီးတော့ကျွန်တော်ကို Enga tan mah kha chuan kan ngai chiang khawp a. တကယ်ကိုကျွန်တော်စိတ်ထဲမှာတကယ်ကို A ကျွန်တော် rilru ခံ hin na စားခဲ့တယ် riau mai. ကျွန်တော်တကယ်ကိုခံပြင်းခဲ့တယ် Aw, chutiang a han in tih chu. ဒီလိုလုတ်ခဲ့ရတာကွာ In tawngtai pui te kan mamawh zawk a ni ngai a. ဆူတောင်းခြင်းကျွန်တော်အတူတူဆူတောင်းပေးဖို့လိုအပ်နေတဲ့အချိန်မှာ Chutiang a in tih ai chuanin ဒီလိုကျွန်တော်တို့ကိုပြောမဲ့အစား min tawngtai pui se tha zawk tur tiin ka ngaihtuah a ni. ကျွန်တော်အတွက်ဆူတောင်းပေးရင်ပို့ပြီးတော့ကောင်းပါလို့ပြောခဲ့တယ် Tilai hian thil pakhat kan sawi lawk teh ang. အဲ့မှာကျွန်တော်တခုပြောစရာရှိတယ် Member te kan in enfiahna tur a awm thin. အတင်းသူအတင်းသားတွေကျွန်တော်ကိုယ့်ကိုယ်ကိုဆန်းစစ်ဖို့လိုအပ်တာရှိတယ် Kan rawng bawl tu kan pastor te kan hruai tu ten theih tawp chhuain rawng an bawl a. ကျွန်တော်တို့အတင်းတော်အတင်းဆရာတွေတရားဟောဆရာတွေကတတ်အားတလောက်သူတို့အမှုတော်ဆောင်ခဲ့တယ် Kan duh dan angin thil a awm vek thei si lo va. ကျွန်တော်တို့လိုချင်တဲ့အတိုင်းအကုန်လုံးမဖြစ်နိုင်ဘူး Kan fate kan chhung te keimahni ang an lo ni thin bawk si lo va. ကျွန်တော်တို့သားသမီးသားမယားတွေကကျွန်တော်တို့လိုမဖြစ်ကြပါဘူး Sualin a hneh chang te pawh lo nei ve thin a. တခါတလေအပြစ်ကနေသူတို့အောင်နိုင်တဲ့အခါလည်းရှိတတ်ပါတယ် Chuti lai tak chuan mi thenkhat chuan အဲ့ဒီအချိန်မှာလူတချို့က rawng bawlin a chhuak a chhuak a kha khan ni reng dawn asin kan in ti fo thin. အမှုတော်ဆောင်အတွက်ခဏခဏထွက်တာဒီလိုပဲဖြစ်မှာပဲဆိုပြီးတော့ Setana tum ber chunge ni kan ti chuan စာတမဏေရွယ်ချက်အဓိကကဘာလဲဆိုလို့ရှိရင် ko hre rong bol tu te min ti chawa tu mani အတင်းတော်တဲ့ကအမှုတော်ဆောင်နေအားနေစေဖို့ရန်အတွက်ဖြစ်ပါတယ် peram pu te min ti chau thei chuan ။တိုးထိန်နေတကယ်အားနေသွားတယ်ဆိုလို့ရှိရင် member ten chau sa ngal အတင်းသားတွေတကယ်ကိုအားနေ chu chu hre tlat maya အဲ့ဒါစာတန်ကသိတယ် member te ain ။အတင်းသားတွေတဲ့ rong bol tu te hian bei nan tong na sa thin ani အတင်းဦးဆောင်တွေကသူတိုက်ခံခြင်းကို တိုက်လှန်ခြင်းကိုပို့ပြီးတော့ခံခဲ့ရတာ Kan mamawh kan ina kal tan ten kan sawm a. ကျွန်တော်လိုအပ်တဲ့အခါမှာကျွန်တော်အိမ်ကိုလာဖို့လူခေါ်ခဲ့တယ် Rawngbawl tu ten kan sawm a. ကျွန်တော်တို့တရားပွဲလုပ်ဖို့အတွက်လည်းခေါ်ခဲ့တယ် An chhungte nena an awm ho na hun tha pawh hi kan siam sak tha man ngai lo a ni. သူတို့မိသားစုနဲ့ပျော်ပျော်ရွှင်ရွှင်နေဖို့အချိန်ကိုတောင်မှကျွန်တော်မပေးပဲ Sawm na chhan lo kha hrehawm an ti thin si a. ဖိတ်ခေါ်တာမပြည့်စုံစေတာသူတို့လည်းမပြောခဲ့ဘူး A ka man hri lo a ni han ti se a in duh kan ti leh bawk si a. ငါမအားသေးဘူးနော်လို့ပြောရင်ဟာသူကတော်တော်တွေးကြည့်တာပဲလို့ပြောလိုက်သေးတယ် Khatia rawngbawl nan an chhuah hlan khan. အဲ့လိုအတင်းအမှုတော်ဆောင်ဖို့အတွက်ထွက်သွားတဲ့အချိန်မှာ An inchhung khurah eng emaw awm se kan sawisel leh bawk si သူ a. တို့အိမ်ထဲမှာတကူကူဖြစ်သွားတယ်ဆိုလို့ရှိရင်သူတို့ကိုသူတို့အပြစ်တင်ခဲ့တယ် Hei kan sim a ngai a ni. အဲ့ဒါကျွန်တော်လွန့်ပြစ်ဖို့အတွက်လိုအပ်ပါတယ် An zin hlan te hian အဲ့ဒါသူတို့ခရီးသွားတဲ့အချိန်မှာ an inah kalin သူတို့အိမ်မှာသွားပြီးတော့ tawngtai te kan lo nei pui thin zawk tur a ni. ဆုတောင်းပေးဖို့ရန်အတွက်လိုအပ်ပါတယ် Tawngtai naiin ဆုတောင်းခြင်းအပြင် an chhungkua kha kan lo ven pui tur zawk a ni. သူတို့အိမ်ထောင်မိသားစုကိုကျွန်တော်တို့စောင့်ပေးဖို့ဖြစ် Chu ပါတယ် chu zai naiin kan chian a pawimawh. အဲ့ဒါဒီညသေချာနားလည်ဖို့အတွက်လိုအပ်ပါ Ka တယ် vei em a ka rawn tel zawk a ni ကျွန်တော် kha. အဲ့ဒါစိတ်ထဲမှာရှိနေလို့ကျွန်တော်ပြောကြည့်ပြောထည့်တာပါ Tichuan le Ti lo ne. na tak mai chuan ka awm a. အဲ့လိုနဲ့ကျွန်တော်စိတ်နာနာနဲ့နေတဲ့အချိန်မှာ Ma lawkin engemaw sawina ka dawng bawk a. အဲ့ဒီမတိုင်ခင်လေးမှာသူများပြောတာကျွန်တော်ခံခဲ့ပူပါတယ် Pu pa te chu ပူပါတဲ့ကတော့ team pawisa duh tawkin a hmang a. အာအတင်းအဲ့ဒီသူတို့ရဲ့အဖွဲ့အစည်းရဲ့ပိုက်ဆံကိုသူလိုချင်လို့တုံးခဲ့တယ် An in te pawh han kal mah teh u tiam in lo sawi te kha an awm a. သူတို့အင်္ဂလိပ်တွားကြည့်ချမ်းအဲတွားကြည့်ကြည့်စမ်းမအောင်ဆိုတဲ့သူတွေလည်းရှိပါတယ် Ama pawh ka hre reng. သူ့ကိုလည်းကျွန်တော်သိပါတယ် Ka haw lo. ဒါမဲ့ကျွန်တော်မမုန်းပါ Ka ဘူး khaw ngaih zawk. ကျွန်တော်သူ့ကိုတနာတယ် Ka tawngtai pui. သူ့အတွက်ကျွန်တော်ဆုတောင်းပေးခဲ့တယ် Ian kan ti leh teh ang. ကျွန်တော်ဒီလိုပြောခင်ပြောချင် Am တယ် that na ho sak na beiseiin rawng ka bawl lo. သူတို့ရဲ့ကောင်းမှုသူတို့ရဲ့ချမ်းသာခြင်းကိုပြောဖို့ရန်အတွက်ကျွန်တော်အလုပ်ကိုလုပ်တာမဟုတ်ပါဘူးမှုတော်ဆောင်တာမဟုတ်ပါဘူး Zaina hian in bulah hian kan in peih thawl ve teh ang. အဲဒီညမင်းတို့စီမှာကျွန်တော်အကုန်လုံးအာဘယ်လိုခေါ်မလဲလွင့်ပစ်ချလိုက်မယ်နော် Rawng bawl tu te pawh hian in bun ruah te kan ngai ve nia. ကျွန်တော်တို့အမှုတော်ဆောင်တွေကလည်းကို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 ယ့်ရဲ့အထက်ကနေရင်ဖွင့်ဖို့လိုအပ်နေတာတဲ့အချိန်လည်းရှိတတ်ပါတယ် Sum leh pai ka rawng bawl chhan chu ni se ka sorkar hnathawh kha ka bansan lo vang. ကျွန်တော်ငွေရေးကြီးဟာကျွန်တော်ရဲ့အမှုတော်ဆောင်ရခြင်းအကြောင်းရင်းဆိုလို့ရှိရင်ကျွန်တော်အစိုးရဝန်ထမ်းဘဝကနေဘယ်တော့မှအရှုံးခံမှာမဟုတ်ပါဘူး Doctor Muansanga na sponsor min hmuh sak pawh kha ka hnawl lo vang. ဒေါက်တာမွန်ဆန်ငါက sponsor ရှာပေးတဲ့ရပေးတဲ့ဥစ္စာလေးကျွန်တော်ညင်းမှာမဟုတ်ပါဘူး Ka la fai vek ang. ကျွန်တော်အကုန်လုံးယူမှာဖြစ်ပါတယ် Sum hi ka rawng bawl chhan a ni lo. ဒါပေမဲ့ငွေကိုကျွန်တော်အမှုတော်ဆောင်ရတဲ့အကြောင်းရင်းမဟုတ်ပါဘူး Ka tawngkam hi mawi lo ni suh se. ကျွန်တော်တစ်မျိုးတော့မထင်ပါနဲ့ Tiang kan ti leh teh ang. ကျွန်တော်ဒီလိုပြောချင်ပါတယ် Sum leh pai ka rawng bawl chhan ni se. ကျွန်တော်ငွေကြီးကြီးဟာကျွန်တော်အမှုတော်ဆောင်ရတဲ့အကြောင်းရင်းဖြစ်မယ်ဆိုလို့ရှိရင် In zingah in min hmu tawh lo vang. မင်းတို့အထဲမှာငါ့ကိုမြင်မှာမဟုတ်ဘူး Seventh Day Adventist ah ka awm tawh lo vang. Seven Adventist ထဲမှာငါရှိမှာမဟုတ်ဘူး Nga ti maw. ဘာကြောင့် Rawng bawlin kan han chhuak a Mizoram ah phei chuan. ကျွန်တော်တို့အာမီဇိုရမ်မှာဒီလိုတရားပွဲထွက်သွားတယ် Cheng sing khat team in kan han dawn te chuan dawng hnem tak kan ni. အဲ့ဒီပိုက်ဆံတစ်တောင်းဒီအဖွဲ့အစည်းကရတယ်ဆိုတော့တကက်ကိုများနေတာ A ni lo lamah lo ngai lo ula. တစ်မျိုးတော့မထင်ပါနဲ့ Sang khat zahnih te. 1200 Sang khat zathum te. 1300 Sang khat zanga India in. အိန္ဒိယငွေနဲ့1500စသဖြင့် Chung te thawh lawm a rawn tla thin a ni. အဲ့ဒါဒီအလူငွေထဲမှာ Hausak puiin a tham hi a awm lo reng reng kha lam ချမ်း zawng chuan. ချမ်းသာဖို့ရန်အတွက်အကြောင်းရင်းတစ်ခုမှမရှိပါဘူး Hmun tinah hian member te hi rethei tak tak kan ni. နေရာတကာမှာရှိတဲ့အတူအတင်းသူအတင်းသားတွေကဆင်းရဲသားတွေဖြစ်ကြပါတယ် Presbyterian ah te chuanin Presbyterian မှာဆိုလို့ရှိရင် camping an han nei a. camping လုပ်တယ်ဆိုလို့ရှိရင် Kohhran lian ah phei chuan speaker pual thawh lawm an han khawn a. အတင်းတော်ကြီးမှာဆိုလို့ရှိရင် speaker အတွက်ဆိုပြီးတော့အလူငွေတိတန့်ခံခဲ့တယ် Tum khatah cheng si nga te. တစ်ချိန်တစ်ချိန်တဲမှာတောင်မှ9000လောက် Chhawng thum chhawng li te nih phei chuan a nuai tel te an hawn thei. လေးထက်ငါးထက်ဆိုလို့ရှိရင်တိန်းကနန်းနဲ့သူတို့ရတယ် Concrete building nen motor nen an che fur. သူတို့ကတိုက်အိမ်နဲ့ကားနဲ့သူတို့နေတတ်ပါတယ် Chu chu beisei ni la. တကယ်အဲ့ဒါမမောတယ်ဆိုလို့ရှိရင် In zinga in ka awm lo vang. မင်းတို့ရှိအထဲမှာကျွန်တော်နေမှာ Speaker ka va ni veng ka ti lo. ကျွန်တော်သူတို့နဲ့အနာမှာ speaker ဖြစ်မယ်လို့ငါပဲပြောပါဘူး Ka kir leh daih tawh ang ကျွန် press တော် ah. ကျွန်တော် Presbyterian မှာပြန်ပြီးတော့ပြန်လှည့်သွားမှာဖြစ်ပါတယ် Eng emaw tak ham thatna chu ka hmu ve tho vang ka ring. အဲ့ဒါမှာကျွန်တော်အခွင့်ရေးထူးတော့ကျွန်တော်ရကိုရမယ် Sum leh pa hi ka rawngbâwl chhan a ni lo. ဒါပေမဲ့ငွေသားကိုအတပြာကိုကျွန်တော်အမှုတော်ဆောင်ရတဲ့အကြောင်းရင်းမဟုတ်ပါဘူး Chu zai nen ka sawi tel duh. အဲ့ဒါကျွန်တော်ပြောချင်ပါတယ် Tiang chuan le min sawi khum te an awm. ဒီလိုနဲ့ကျွန်တော်ကိုအဲ့လိုပြောတဲ့လူတွေလည်းရှိပါတယ် Heti hun lai chuan ka inngaihtuah puam lak lo ka rilru hi na ni. အဲ့ဒီအချိန်တုန်းကကျွန်တော်စဉ်းစားမိပြီးတော့ကျွန်တော်တရက်တကယ့်ကိုစိတ်နာခဲ့တယ် Tiang chuan thil chi hrang hrang ka tawh tawh te kha kan ngaihtuah a. ဒါနဲ့အမျိုးမျိုးကိုကျွန်တော်ပြန်လဲစဉ်းစားခဲ့တယ် Ka rilru in na ngawih ngawih mai a. ကျွန်တော်စိတ်ကနာတဲ့နာလာတယ် Tirhkoh Paula ten kan thil hmuh leh hriat te hi sawi lovin kan awm thei lo a ni an ti ang khanin. ပေါလုတို့ကတို့မြင်တာတွေ့တာမပြောဘဲမနေနိုင်ဘူးပြောဆိုဘလို့ Ruihhlo bawi atanga Lalpana min chhan chhuah dan thil ropui tak mai min tihsak kan nun ami hi sawi lovin kan awm ve thei si lo va. မိုးရေစေဝါဘွားကနေကျွန်တော်တို့ကိုဂျုံကနေလွတ်လပ်ခွင့်ပေးပြီးတော့ကျွန်တော်တို့အပေါ်မှာကြီးမားသောအရာကိုလှုပ်တဲ့ဘုရားသခင်ရဲ့အမှုတော်ကိုမပြောဘဲကျွန်တော်လည်းမနေနိုင်ပါဘူး Kan han pen chhuak ruai a. ကျွန်တော်တို့ရှောက်သွားတယ် Thlarau veina te Lalpan min neih tir a. ဝိညာဉ်ရေးကိုကျွန်တော်တကယ်ကိုစိတ်ရင်အဲစိတ်စဉ်းစားလာခဲ့တယ် Tian chak lo tak chungin kan pen chhuak ve ni. တို့အာနေနေနဲ့ကျွန်တော်တို့အာရှောက်သွားခဲ့တယ်ရှောက်လှမ်းခဲ့တယ် Khalai kara eng eng emaw ka tawh tawh vel kan ngaihtuah ka rilru na lutuk khan. အဲ့ဒီအထက်ကျွန်တော်တို့မှာခံစားတဲ့အမျိုးအရာအမျိုးမျိုးရှိတာကိုကျွန်တော်ပြန်စဉ်းစားတဲ့အခါမှာ Ka ngaihtuahna thinlung sualin a hneh em em a. ကျွန်တော်ရဲ့နှလုံးသားကိုအပြစ်ကတကယ်ကိုအောင်နိုင်လာခဲ့တယ် Lalpa Kura. sang ni leh sawm panga atang hi chuan i rawn ka bawl dawn tawh lo tin thuthluk 2015 ka ခုနှစ် siam က a ni. 2015ခုနှစ်ကစပြီးတော့ကိုရောရဲ့အမှုတော်ကိုကျွန်တော်မထမ်းဆောင်တော့ဘူးဆိုတာသိကြပြီလို့ကျွန်တော်ပြောခဲ့တယ် Ka zep lo ka ti lai ka chuan ka rilru ah hian တကယ်ပြောတာပဲအဲ့ဒီအချိန်တော့ကျွန်တော်စိတ်ထဲမှာ politics lama in nim luh mai kha ka rilru. ကျွန်တော်နိုင်ငံရေးပဲပြန်သွားဖို့အတွက်စိတ်ကူးခဲ့ပြီးပြီ A MLA leh khatiang lama ni lo. MLA ကျွန်တော်ရမယ်လို့ကျွန်တော်မပြောပါ A ဘူး tu te maw han campaign pui a. သူသူများအတွက်ကျွန်တော်အာမဲဆွယ်ပေးပြီး Engemaw ham thatna han hmuh ve theihna ang chi. ဘာကောင်းကျိုးရနိုင်တဲ့နီး Khang chi kha ngaihtuah a ni. အဲ့ဒါပဲကျွန်တော်စဉ်းစားခဲ့တယ် A chhungkua pawh hi အဲမိသားစုတွေဟာ tlema dinhmun a that loh chuan နည်းနည်းအခြေအနေမကောင်းဘူးဆိုလို့ရှိရင် rawngbâwl a harsa a ni hi tin ka ngaihtuah အမှုတော်ဆောင်တာလည်းမလွယ်ပါဘူး ka လို့စဉ်း chhungkaw စားခဲ့တယ် tan chauh hian ka inpe tawh ang. ကျွန်တော်မိသားစုအတွက်ပဲကျွန်တော်ကိုကျွန်တော်စက်ကပ်တော်မယ်လို့ Min min rawn ko leh mah se သူများငါ့ကိုဘလောက်ပဲခေါ်ခေါ် khawiah mah ka kal tawh lo vang. ဘယ်ကောင်မှမလိုက်တော့ဘူးလို့ Pupa te ka fapa i ka fanu pawh i rawn ti leh rawh se. ဘူပါတဲ့ငါသားငါသမီးလို့လာပြောသည့်တိုင်အောင် Ka chhuak dawn tawh lo reng reng. မထွက်တော့ဘူးလို့ Chhungkaw tan မိသားစုအတွက် sum leh pai lam ka buaipui ve tawh dawn tin ka ငွေ inngaihtuah a ကြီး ni. ရေးပဲငါစဉ်းစားတော့မယ်ဆိုပြီးတော့ Chumi nei vang chuan Lalpa sang ni leh sawm panga atang hi chuan i rawn ka bawl dawn tawh lo. အဲ့ဒီအတွက်ကြောင့်ကိုတော်2015ခုနှစ်ကစပြီးတော့ကိုတော်ရဲ့အမှုတော်ကိုငါမထမ်းဆောင်တော့ဘူးလို့ပြော Nimahsela min hmangaihtu kan Pathian chuan ဒါပေမဲ့ကျွန်တော်ကိုချစ်တဲ့ဖဖျားသခင်က sualin a che thei lova min thut beh reng a kha lo rem ti miah lo. ကျွန်တော်ကျွန်တော်ကိုအပြစ်ကနေမလှုပ်ရှားနိုင်အောင်ကျွန်တော်ကိုအုပ်အုပ်ဖို့ရအတွက်ဘုရားသခင်အလိုမရှိပါဘူး Hla thu hmangin min rawn ko ta tlat mai. ကျွန်တော်ကိုဒီတချင်းစာသားအဖြစ်ခေါ်ထုတ်ခဲ့ပါတယ် Lei hring nun khual zin na ramah ဒီလောကခရီးသွားတဲ့နေရာမှာ harsana ten min nuai thin mah se ခက်ခဲခြင်းမျိုးမျိုးကကျွန်တော်တို့ကိုအာတိုက်လှန်ပါစေ ka vui mawlh lo Lalpa ကျွန်တော်ကိုရောကိုအပြစ်မတင်ပါဘူး thlarau damna min pek hi ka tan Lalpa a hlu zual thin tih khan min rawn khawi a ni. ဝိညာဉ်ရေးချမ်းသာခွင့်ကိုကျွန်တော်ကိုပေးတာတော်တော်လေးတန်ဖိုးရှိတဲ့ရှိလာတယ်ဆိုပြီးတော့အဲ့ဒီစာသားကတချင်းစာသားက E ni maw Lalpa vui thei ka lo ni rei reng hlei nem. ဟုတ်တယ်နော်ကိုရောကိုရောကိုအပြစ်တင်ဖို့ရအတွက်ညှဉ်းညူစရာဘာမှမရှိပါဘူးလို့ Kei misual nung tlak lo Setana rui lo a duh tawh mang a lo sawi sak tawh hi. စာတန်မနကဒီအသက်မရှင်လောက်မမရှင်ကောင်းလောက်အောင်ညှဉ်းညူးနေတဲ့မူရစေဝါဘဝကနေကယ်လွတ်ခဲ့တဲ့သူဟာ Rui lo bawi ta min chhan chhuak a, thlarau damna pian tharna min han pe ringawt mai pawh i Lalpa ka tan chuan a lo va lu si em ka ဒီ ti a. ဒီမူရစေဝါဘဝကနေကယ်တင်ချင်းရအောင်ကျွန်တော်ဝိညာဉ်ကိုခေါ်ထုတ်တာဘလောက်တန်ဖိုးရှိပါသလဲကိုရောဆိုပြီးတော့ပြောခဲ့ပါတယ် Lalpa tuna ka hun tawn mek a hi. Ka Kuro. tawn san ber tur pawh ni se vui thei ka ni lo. Ka lawm em em a ni tin Pathian he chuan lawm thu ka sawi ta. ကိုရောခုကျွန်တော်ရဲ့ဘဝဟာကျွန်တော်ဘဝမှာအမြင့်ဆုံးဘဝဖြစ်သည့်တိုင်အောင်ကိုရောမှာ ကျွန်တော်ညင်းညူစရာနီးတွားစရာဘာမှမရှိပါဘူးဆိုပြီးတော့ Tah chuan ပြောနိုင်ခဲ့ a ပါတယ် thunawn hian rawngbawl leh thei turin chakna mi rawn pe leh ဒါ ta နဲ့ a. အဲ့ဒီက chorus ထပ်ဆိုကနေကျွန်တော်ကိုခြေလှမ်းပြန်လှမ်းနိုင်အောင်မှုတော်စထဲမှာဆွဲထုတ်ခဲ့တာဖြစ်ပါတယ် Ka Lalpa ngei chuan min ensan ngai lo. ကိုတော်ကကျွန်တော်ကိုဘယ်တော့မှမချန်ထားပါဘူး Min awmpui reng thin min kalsan ngai lo. ကျွန်တော်နဲ့အတူပါပြီးတော့ကျွန်တော်ကိုဘယ်တော့မှလစ်လျူမရှုခဲ့ပါဘူး Min thlamuan reng thin. ကျွန်တော်ကိုနှစ်သိမ့်နေပါတယ် Ka thlaphan lavin ka rinchhan Lalpan min thlah thlam ngai lo. ကျွန်တော်ပူပင်တော့ကရောက်မှဆိုလို့ကျွန်တော်အားကိုးရတဲ့ကိုတော်ကကျွန်တော်ကိုဘယ်တော့မှမစွန့်ပယ်ပါဘူး He a thunawn hian ka thinlungah chuan thu a rawn sawi ta. အဲ့ဒီထတ်ဆိုကနေပြီးတော့ကျွန်တော်စိတ်နှလုံးထဲမှာစကားပြောလာခဲ့ပါတယ် Min hmangaihtu Lal Isua Krista chuan min thlah tham ngai lo. ကျွန်တော်ကိုချစ်တဲ့ခရစ်တော်ဖခင်ကကျွန်တော်ကိုဘယ်တော့မှမစွန့်ပစ်ပါဘူး Harsatna ka tawh lai pawn min awmpui reng thin a ni tih chu chiang tak maiin thlarau thianghlim chuan min rawn hriat tir leh tak. ဒုက္ခဆင်းရဲခြင်းကျွန်တော်အမျိုးမျိုးခံနေတဲ့အချိန်မှာတန်ရှင်သောဝိညာဉ်တော်အဖြစ်ကျွန်တော်နဲ့အတူပါရှိနေတယ်ဆိုတာတန်ရှင်သောဝိညာဉ်တော်ကကျွန်တော်ကိုအသက်တဖန်အတိပေးခဲ့ပါတယ် Sangni leh 15 atanga rawngbâwl a chhuah tum tawh lo kha. 2015ခုနှစ်ကနေအမှုတော်အတွက်မမထမ်းဆောင်ဖို့မထွက်တော့ဘူးဆိုတဲ့သူတယောက်ဟာ January nili atangin Lalpan rawngbâwl a tur an chhawp nghal chat mai. ဇန်နဝါရီလ၄ရက်ကစပြီးတော့တရားပွဲပြန်လဲကျင်းပဖို့အတွက်ဘုရားသခင်ကကျွန်တော်အတွက်အစီအစဉ်ဆွဲထားပါတယ် He la thumang hian Lalpan rawngbâwl leh thei turin min tung ding leh ta a ni. Lalpa chu fakin awm ဒီ rawh တခြင်း se. စာသားအဖြစ်ဘုရားသခင်ကသူ့ရဲ့အမှုတော်ပြန်လဲထမ်းဆောင်နိုင်ဖို့အတွက်ကျွန်တော်ကိုပြန်ပြီးတော့ထူထောင်ခဲ့ပါတယ်ဘုရားသ Min ခင်က thlah ဘုန်းကြီးပါစေ min thlah tham lo zia chu le a kar leh lawk a takin a rawn thlen tir leh ကျွန် nghal a. တော်ကိုတကယ်လက်လျူမရှိဘူးဆိုတာအဲ့ဒီနောက်ပတ်မှာအတကယ်အကောင်အထည်ပေါ်လာခဲ့ပါတယ် Hei mi in luah kan nia, သူများအိမ်ငှားပြီးတော့နေခဲ့ရတာ mi in luah chu kan hria a. သူများအိမ်ငှားပြီးတော့နေရတာအလုံးသိပါတယ် In sawn in sawn hi ngai a ni. ကျွန်တော်တို့အမြဲတမ်းရွှေ့ပြီးတော့ရွှေ့ပြီးတော့ပြောင်းလေရှိပါတယ် Kan in luah mek kha ကျွန်တော်တို့အဲငှားနေတဲ့အိမ်ဟာ sak that an duh si. သူတို့အပြင်အပြင်ပြီးတော့လှုပ်အဲပြင်ကျင်တယ် Seven day tlang area chhungah awm kan duh si. 7 day clan area အနားမှာကျွန်တော်လည်းနေကျင်တယ် In luah tur kan zawng thin. ကျွန်တော်အိမ်ငှားဖို့ရှာနေတယ် Kei chu in luah zawngin ka kal ve lutuk man lo. ကျွန်တော်ကတော့သွားဖို့အချိန်မရှိပါဘူး Rawngbâwl a ka chhuah reng ngai bawk si. ကျွန်တော်အာတရားပွဲအတွက်အများရမယ်ထွက်သွားတဲ့အတွက် Pathian hnenah ka tawngtai ve thin a. ဒါပေမဲ့ဘုရားသခင်ရှင်မတို့ကျွန်တော်ဆုတောင်းလေးရှိပါတယ် Ka chhungten an zawng a ni. ကျွန်တော်မိသားစုတွေကရှာနေကြတာ Remchang tak maiin seven day tlang area helai chawnpuiah. အာအခန့်တင်စွာနဲ့7 day ကန်းအနီးနားတော့ဝိုက်စွန်ပွီးမှာ Kan nu chhungte in ကျွန်တော်အမျိုးသမီးရဲ့ဆွေမျိုးတို့ပဲအကအိမ် thisenah chuan inchhun nan nei lo. သွေးဘက်မှာတော့တိတ်မဆက်ပါဘူး Nimahsela kan nu pu leh an pu khan inkawm ngei em em a. ဒါပေမဲ့သူတို့ရဲ့ဆွေမျိုးတွေအဖိုးတွေအဖိုးတွေတငယ်ချင်းတွေဖြစ်ကြတယ် Chhungkhat ai pawn kan inchhungkhat zawk a ni. အဲ့ဒါကျွန်တော်ဆွေမျိုးတွေထက်ပိုပြီးတော့နီးကပ်ပါတယ် An inchung hi a ruak a, lianpui mai a ni a. သူတို့အိမ်အပေါ်ထက်အားတဲ့အတွက်ကြောင့်အဲ့ဒါတော်တော်ကျဲတယ် Helaia biak in helai ai hian a zau zawk ang. အဲ့လောက်ဘုရားเจ้าထက်တောင်မှကျဲလိမ့်မယ် An pa an pa ber thih na a nia. အဲ့သူတို့ရဲ့အာဖခင်ဆုံးသွားတဲ့နေရာပဲဖြစ်ပါတယ် Min luan dil pawn an phal lo. သူများကငှားဖို့တောင်းရင်လည်းမပေးခဲ့ဘူး Cheng sang sarih sang riat vela luan dil pawn phal miah lo kha. ငွေအဲအိန္ဒိယငွေ9000 6000နဲ့အဲ8000နဲ့ငှားဖို့သူတို့တောင်းတဲ့တောင်းတာတောင်းမှ A nang nin in luah tur in mamawh a nih si chuanin rawn luah mai rawh u an ti a. အာမင်းတို့အိမ်ငှားစရာမရှိဘူးဆိုလို့ရှိရင်လာပြီးတော့နေကြလို့ပြောခဲ့တယ် Sang hnih zangai min luah tir a ni. 2005နဲ့900နဲ့ကျွန်တော်ပေးငှားခဲ့ Lalpa ပါတယ် chu fakin awm rawh ဘု se. ရားသခင်နာမဘုန်းကြီးပါစေ Tah chuan hun a lo kal zel a. ဒါနဲ့အချိန်ရွေ့လာတယ် An fanu khan pasal a nei a. သူတို့သမီးကအဲလက်ထပ်ခဲ့တယ် An pasal te in luah kha te lutuk a. သူတို့ရဲ့အာသူ့ယောက်ျားတို့အိမ်ငှားထားတာငယ်လွန်းလို့ An rawn awm ve leh kha ngai ta si. သူတို့အိမ်မှာလာနေဖို့လိုအပ်လာပြန်ပြီ Kum hnih hnu velah chuan kan insawn chhuah leh ngai ta. နှစ်နှစ်လောက်အကြာမှာကျွန်တော်ပြန်ပြီးတော့ပြောင်းခဲ့ရတယ် Christmas dawn nei ni a. ခရစ်စမတ်နီနာရောက်နေပြီ Seven day tlang area chhungah awm kan duh bawk si. 7 day tlang area နားမှာနေခြင်းနဲ့ Kan fate pianna hmun an nih avangin. ။ဘာကြောင့်လဲဆိုတော့ကျွန်တော်ကလေးတွေ မွေးတဲ့နေရာဖြစ်လို့ Biakin nei om kan du bawk sia. ဘုရားเจ้าအနာမှာလဲနေခြင်းနေတယ် Zong an zong leh ta. ရှာတနေ့ပြီးတနေ့ရှာခဲ့တယ် Mu leh ta hlauh mai. တနေ့ကပြန်တွေ့ခဲ့တယ် In tha deuh mai. အာတော်တော်ကောင်းတဲ့အိမ်ပဲ A lu aman sang nga lo ni ta daih mai. အာအိမ်လက်ခကတော့9000 Electric bill tui bill a hran a la awm bawk. electric bill တို့သွေးအဲရေရေခါတို့တခြားအဲ့ဒါတီးတန့်ရှိသေးတယ် Kan ngaihtuah thin a. အပြန်စဉ်းစားတယ် Kan pi in kan nu nu in a tum vek tur a ni siak. ကျွန်တော်ရောက်ခမကအကုန်လုံးအဲ့ဒါတွေကိုသူကပေးရမှာဖြစ်ပါတယ် A pension hlawh ringawt chuanin သူ့ရဲ့ပင်စင်လက်ခလေးနေဆိုလို့ရှိ a ရင် tan chuan a harsa lutuk tawh တော် dawn. တော်လေးခက်ခဲတော့မယ် Khami bang khan ei leh in a ngaihtuah ngai bawk si. အဲ့ဒီနောက်စားစရာတောက်စရာလည်းသူစဉ်းစားအောင်မယ် Ka rilru ha em em a ni. ကျွန်တော်စိတ်တော်တော်လေးပူခဲ့တယ် Ka khawngaih bawk si. သူ့ကိုလည်းတနာခဲ့တယ် Ani chuan a tan phur in ni dawn bawk si. သူ့အတွက်ဝန်ထုတ်ဝန်ပိုးဖြစ်မယ် Pathian hnenah ka tawngtai. ဘုရားသခင်ဆီမှာဆုတောင်းခဲ့တယ် To ma hnenah ka sawi lo. သူသူတရားကိုမှကျွန်တော်မပြောခဲ့ဘူး Kan nu hnenah pawh ka sawi lo. ကျွန်တော်အမျိုးသမီးကိုလည်းမပြောခဲ့ဘူး Harsatna ka Pathian hnenah ka thlen tawp mai ni. ကျွန်တော်ခက်ခဲကိုဘုရားသခင်ကိုပဲတိုင်တည်ခဲ့တယ် Tichuan in chu kan han insawn ta le. ဒါနဲ့အိမ်ပြောင်းခဲ့တယ် Kan han luah lut tan ta a. ကျွန်တော်အထဲမှာနေခဲ့တယ် Pathian thil tih mah ka rawn thleng ဘုရား ta. သခင်ရဲ့နမိတ်လက္ခဏာပေါ်လာတယ် America a Maryland a kan Mizo Church Pastor Ropuia te awmna. အမေရိကန်ကကျွန်တော်ရဲ့ church pastor တူဖြစ်တဲ့ pastor ရိုပူယာတို့နေတဲ့အိမ် An Women Ministry te chuan women ministry တွေက upa te i rawngbawlna kan lo hre thin a. ပူပါတဲ့မင်းတို့ရဲ့မင်းရဲ့အမှုတော်ဆောင်တဲ့အကြောင်းတို့ကြားခဲ့တယ် Ropui kan ti lutuk a. တော်တော်လေးကိုကျွန်တော်တို့အန်အောအဲဝန်တာခဲ့တယ် Chanpui ve che kan duh a. ဒါကြောင့်မလို့အမကူညီနေနဲ့ပေးချင်ပါတယ် Thatin dollar za kan pe dawn che. Min rawn ti ta. လာတိုင်းဒေါ်လာ100ပေးမယ်လို့လာပြောတော့ကန်လှန်ခဲ့တယ် Kan in lua man thatin kha dollar za min rawn pek khan a tum ta chat chat mai. ကျွန်တော်တို့အိမ်လာခလာတိုင်း9000ပေးရမှာအဲ့ဒီဒေါ်လာ100ကနေပြီးတော့အဲ့ဒါအော်ကျွန်တော်ပေးလို့ရခဲ့ပါတယ်လောက်ခဲ့ Pathian han that zia chu maw. ဘုရားသခင်ဘလောက်ကောင်း In ရပါ lua လဲ in lua man pek anga e tang chia khan. အိမ်လာခပေးဖို့လိုအပ်တဲ့ခါကစပြီးတော့ Maryland a Mizo Kohhran Women Ministry chuan kha in lua man kan pek tan ni atang khan vawiin thleng hian min la pek sak ta ngat ngat mai ni. Lalpa chu fakin awm rawh se. Maryland ကအမျိုးသမီးသူတို့ရဲ့ဖွဲ့စည်းကနေပြီးတော့အိမ်လခကိုယနေ့ထိတိုင်းလာပြီးတော့ပေးပေးခဲ့ပါတယ် Pathian hi chu va tha em. ဘုရားသခင်ဘလောက်ကောင်းမြတ်ပါတယ်လဲ A mi te min en san ngai lo. သူ့ရဲ့လူတွေကိုဘယ်တော့မှလက်လျူမရှုပါဘူး Kan mamawh engkim hi a hre vek a ni. ကျွန်တော်လိုအပ်တာခတ်သိမ်းသောအရာကိုသိပါတယ် Chu ta tang chuan le Lalpan thil pakhat min hmuh tir ta. အဲ့ဒီကစပြီးတော့ဘုရားသခင်ကတခုမြင်ခိုင်းတာရှိပါတယ် Adventist te chuan Sunday law hi kan sawi kan sawi a. Adventist တွေက Sunday law ဆိုတာခဏခဏပြောပါတယ် Ti duh dan a lo thleng dawn a kan tia. ညင်ပန်းနှိပ်စက်ခြင်းတွေရောက်လာလို့လိမ့်မယ်လို့ပြောကြတယ် Thenkhat phei chu kan lau em em mai တ a. ချို့ဆိုလို့ရှိရင်တော်တော်ကိုကြောက်ကြတယ် Aw ringtu te hian ti duh dan a tawk dawn mah ila. ယုံကြည်တဲ့သူတွေကဘလောက်ပဲဆင်းရဲဒုက္ခခံရပါစေ Lohna chhan tur a lo awm lo. ကျွန်တော်မှကြောက်ရမယ့်အကြောင်းရင်းတစ်ခုမှမရှိပါဘူး Engvangin maw. ။ဘာကြောင့်လဲ Ringtu hmasa te kha en ang aw. ။ပြီးတွားခဲ့တဲ့ယုံကြည်သူတွေကိုကြည်ကြစို့ Meipuia ten hal a. တချို့ဆိုလို့ရှိရင်မင်းနဲ့ရှုပ်ချင်းခံရတယ် Sakei bak nei puka ten pe a. ။ရှင်တဲ့တွင်းထဲမှာပြစ်ချချင်းခံခဲ့ရတယ် Tunge thlabar au tuar tuar. ။ကဘသူကအော်လို့ကြောက်လို့အော်ခဲ့ရတာလေ Meipuia an hal lai te khan ။မင်းနဲ့ရှို့တဲ့အချိန်မှာ hlim takin Pathian an fak thei tlat mai. ပျော်ပျော်ရွှင်ရွှင်နဲ့ဘုရားသခင်ကိုချီးမွမ်းနေတယ် Ngatinge ။ဘာကြောင့် Lal Isuan a awmpui alawm. ခရစ်တော်ဘုရားကသူတို့နဲ့အတူရှိ Chu Lal Isua Krista chuan အဲ့ဒီခရစ်တော်ဘုရားက Pathian mi ten harsatna tawk mai la. ဘုရားတကယ်လူတွေ Ti duh dan te pawh tawk mai la. ညင်စင်နှိမ်ပတ်ခြင်းခံခဲ့ရတဲ့အချိန်မှာ Min awmpui reng dawn. ကျွန်တော်တို့နဲ့အတူပါရှိနေ Min thlamuan reng dawn. ကျွန်တော်တို့ကိုနှစ်သိမ့်လိမ့်မယ် Lo tu reng reng a lo awm lo. ကြောက်စရာတစ်ခုမှမရှိပါ Mi ဘူး hmasa te khan an hlau ngai lo. ကျွန်တော်တို့ရဲ့မိဥဖာဦးတွေကမကြောက်ပါဘူး Lalpa chu fakin awm rawh ဘုရား se. သခင်နာမဘုန်းကြီးပါစေ A lo hla awm reng reng တ lo ကယ် a ni. ကြောက်စရာမရှိပါဘူး Ngati maw? ဘာကြောင့်လဲ Lal Isua nen inzawmna tha tak kan neih tat chuan ဘုရားသခင်နဲ့တကယ်ဆက်သွယ်ရှိပြီးသားဆိုလို့ရှိရင် Amah min awmpui reng dawn သူ alawm. ကကျွန်တော်တို့နဲ့အတူအမြဲတမ်းပါရှိမှာဖြစ်ပါတ Min ယ် thlamuan reng dawn alawm. ကျွန်တော်တို့နှစ်သိမ့်မှာဖြစ်ပါတယ် Ti duh dan a kar a hlim taka awm theihna te kha min pe dawn alawm. ညင်ပန်းနှိပ်စက်ချင်းကြားကပျော်ရွှင်ခြင်းကိုပေးမှာဖြစ်ပါတယ် Lalpa chu fakin awm rawh ဘုရား se. သခင်နာမဘုန်းကြီးပါစေ။ Harsatna mangana leh buaina tawk mai la. အခက်ခဲပြဿနာတွေကြုံခဲ့ပေမဲ့ Thlaphang taka indawm kun reng tur kan ni lo. ကြောက်အားလန့်အားနဲ့ကျွန်တော်တို့ငုံတုံနေဖို့အတွက်မဟုတ်လိုပါဘူး Lal Isuan a mite min awmpui reng. ခရစ်တော်ဘုရားကသူနဲ့သူ့ရဲ့လူတွေနဲ့အတူရှိနေပါတယ် Thlamuan kan ngaih hunah chuan min thlamuan zel ang. ကျွန်တော်တို့နှစ်သိမ့်ဖို့လိုအပ်တဲ့အခါမှာကျွန်တော်နှစ်သိမ့်သွားမှာဖြစ်ပါတ He ယ် khawvelin a pek theih loh. ဒီလောကကနေမပေးနိုင်တဲ့ Zirtir te nena a pek thlamuan na kha. တမန်တော်တွေစီမှာပေးတဲ့ညင်သက်ခြင်းကို Kan mamawh hunah chuan min pe zel dawn a ni. လိုအပ်တဲ့အခါမှာကျွန်တော်တို့ကိုပေးသွားမှာ I ဖြစ်ပါ tan တယ် leh ka tan hian ui reng reng a nei lo. ခမည်းနဲ့ကျွန်တော်အတွက်နှမျောတာတစ်ခုမှမရှိပါဘူး Chuvang chuanin zan atang hianin အဲ့ဒါကြောင့်မလို့ဒီညကစပြီးတော့ Lalpa that zei thlir ila. ဘုရားသခင်ကောင်းမြတ်ခြင်းကိုကြည်ပါ He kan khual sin a khawvelin eng pawh tawk thin mah ila. ဒီဧည့်သည်အာဂန္တုဖြစ်တဲ့ဤလောကမှာဘာပဲခံစားရခံစားရ Pathian laka vui mai lovin ဘုရားသခင်ကိုအပြစ်မတင်ဘဲမညှဉ်းညူပဲ lawm thu i sawi zel ang u. ယေရှုတင်စကားပြောတတ်ကြပါစို့ Thuchah kan puan te kan zatan Lalpan mal min sawm sak rawh ကျွန်တော် se. နှုတ်ကပတ်မြတ်တော်များကိုဘုရားသခင်ကောင်းချီးချပေးပါစေ Amen.